ܡܦܪ̈ܓܢܐ ܡܝܩܪ̈ܐ، ܟܠܢܐ ܥܡܝܟܘ ܢܐ ܩܚܪܝܬܘ ܒܬܚܪܙܬܘ ܕܟܬܝܘ live ܥܠ ܘܫܝܠܘ ܕܡܕܪ̈ܫܝܘܬܐ. ܐܝ ܬܚܪܙܬܘ ܟܦܪܣܝܢܐ ܠܗ ܚܝܬܘ ܘܦܬܚܬܘ ܝܘ ܠܐ ܟܘܡܢܬܘܪ̈ܐ ܕܘ Facebook، ܠܐ ܫܝܘܠܐ. ܐܝ ܬܚܪܙܬܬܐ ܐܝ ܥܠܬܘ ܕܟܘܣܝܡܝܢܐ ܠܗ، ܐܬ ܡܠ ܢܦܩ ܒܘܝܘܢܘ ܒܟܬܒܬܘ ܡܐ ܣܝܕܢܐ ܐܘ ܦܛܪܝܪܟܘ. ܒܘܝܘܢܘ ܟܪܝܘ ܟܘܡܪ ܓܠܒܐ ܣܒܝܚܘܝܘܢܘ ܥܠ ܕܐ ܣܝܥܘܬܐ ܘܣܝܕܢܐ ܡܪܝ ܥܝܣܐ ܡܣܝܚ ܗܢܝ ܐܬܢ ܠܚܕܘܕܐ ܘܐ ܡܕܪ̈ܫܝܘܬܐ ܓܡܦܬܘܚܝ. ܒܣ ܠܐ ܟܘܡܪ ܡܢܝܘ ܐܝ ܐܘܝܘܬܘ، ܥܠ ܡܢܝܘ ܣܒܝܚܘܝܘ، ܘܐ ܫܪܛܐ ܕܡܢܗ، ܘܡܢܗܓ ܕܟܘܪܡܢܓ ܓܢܘܚܬ ܠܓܢܘܚܬ. ܘܐܝ ܐܓܪܬܬܐ ܘܒܘܝܘܢܢܘ ܕܟܬܝܘ ܒܟܬܒܬܘ، ܡܐ ܕܪܒܐ ܕܡܦܢܐ ܥܠ ܫܝܘܠܐ، ܚܠܩ ܠܗ ܫܝܘܠܐ ܣܝ ܓܠܒܐ ܢܘܫ̈ܐ. ܐܝܢܐ ܩܐ ܕܐܚܢܐ ܐܬ ܡܠ ܚܙܐ ܠܢ ܐܝ ܐܓܪܬܬܐ، ܢܛܪܝܢܐ ܕܢܘܦܩ ܒܠܟܐ démenti، ܝܥܢܝ ܕܐܝ ܐܓܪܬܬܐ ܠܐ ܬܝܘ ܫܪܘܠܘ، ܠܐ ܢܦܝܩܘ ܡܝ ܦܛܪܝܪܟܘܬܘ، ܒܣ ܗܘܠ ܐܘ ܥܕܘ ܡܕ ܕܟܘ ܚܘܙܝܢܐ، ܐܝ ܐܓܪܬܬܐ ܪܘܫܡܝܬܘ ܝܘ ܢܦܝܩܘ ܡܝ ܦܛܪܝܪܟܘܬܘ، ܒܬܪ ܡܕ ܠܐ ܢܦܝܩܝ ܠܡܪܐ ܡܕܐ ܐܥܠܐ. ܘܚܙܐ ܠܢ ܣܬܐ ܓܠܒܐ ܢܘܫ̈ܐ ܟܬܘܠܗ ܐܥܠܐ ܒܘ Facebook، ܡܫܓܠܗ ܐܥܠܐ. ܡܘܚܐ ܐܚܢܐ ܣܬܐ ܐܘ ܥܕܘ ܡܚܠܩ ܠܢ ܒܬܪܐ ܕܕܥܝܢܐ ܡܢܝܘ ܐܝ ܙܒܘܬܘ. ܕܫܪܘܠܘ ܚܕܡܠܝ ܡܐ ܕܪܒܐ ܕܘܒܘ ܦܘܢܘܝܘ ܠܫܝܘܠܐ، ܗܘܠܐ ܙܬܪ ܚܠܩ ܠܗ ܫܝܘܠܐ ܙܬܪ. ܐܘ ܒܘܝܘܢܢܘ ܡܢܝܘ، ܐܝ ܐܓܪܬܬܐ ܡܢ ܟܘ ܟܬܘ، ܘܐܝ ܕܪܒܘ ܣܝܡܢܐ ܠܗ تحليل، ܐܝ ܕܪܒܘ ܡܬܪܓܡܝܢܐ ܐܝ ܐܓܪܬܬܐ، ܡܫܝܐ ܠܢ ܗܪܟܐ ܬܡܘ، ܘܐܘ ܥܕܘ ܟܝܬ ܥܡܝܢܐ ܘܚܘܪܝܕܢ ܫܡܥܢܙܝܬܘ، ܓܡܚܘܝܢܢ ܟܘ ܐܝ ܐܓܪܬܬܐ، ܘܓܡܚܘܝܢܢ ܟܘ ܣܪ̈ܛܘܬܐ ܡܐ ܐܝܬܘܝܘܬܐ ܕܣܝܕܢܐ ܐܘ ܦܛܪܝܪܟܘ ܗܘܝ ܠܗ ܒܝ ܙܒܘܬܬܐ ܥܡ ܡܫܠܐ ܡܫܚܠܦܐ. ܘܓܡܢܣܝܢܐ ܕܦܗܡܝܢܐ ܡܢܝܘ ܐܝ ܙܒܘܬܘ ܕܚܘܙܝܢܐ ܦܘܢܘܝܘ ܠܐ ܫܝܘܠܢܝ. ܫܡܥܢ ܟܘܡܢܘ ܐܥܡܝ، ܗܬ ܟܘ ܫܡܥܬ ܩܘܠܝ؟ ܐܝ، ܓܫܡܥܢܐ ܩܘܠܘܟ. ܐܘܟܝ. ܟܘܡܢܘ ܓܒܘܕܝܢܐ ܫܡܥܢ ܒܝ ܐܓܪܬܬܐ، ܐܘ ܥܕܘ ܟܠܐ ܒܪܒܢܕܝ ܕܝܐ ܡܦܪ̈ܓܢܐ ܟܘ ܚܘܙܠܐ، ܒܣ ܓܕ ܡܢܣܝܢܘ ܡܥܒܪܢܘ ܗܬܐ ܒܝ ܣܪܛܘ ܕܚܘܙܬ ܠܗ. ܐܝ ܐܓܪܬܬܐ ܐܘ ܥܕܘ ܕܟܠܐ ܒܪܒܢܕܝ ܕܘܟ ܫܡܥܢ، ܒܘ ܥܪܒܝ ܐܓܪܬܘ ܟܪܝܬܘ ܝܘ، ܟܝܒܘܟ ܒܝ ܩܡܝܬܘ ܒܘ ܥܪܒܝ ܩܘܪܬ ܠܗ، ܕܠܘܐ ܡܕܐ سوء تفاهم، ܕܠܘܐ ܡܕܐ، ܝܥܢܝ ܡܬܪܓܡ ܦܘܕܘ ܒܘ ܥܪܒܝ ܘܒܬܪ ܒܘ ܣܘܪܝܘ ܫܪܚܬ ܠܗ. ܪܡܠܝ، ܐܝ ܐܓܪܬܬܐ ܡܫܕܪܬܘ ܝܘ ܡ ܣܝܕܢܐ ܦܛܪܝܪܟܘ ܐܦܪܝܡ ܬܪܝܘܢܘ ܟܪܝܡ ܘܠܚܣܝܘ، ܠܡܥܠܝܘܬܐ ܕܚܣܝܘ ܡܪܝ ܡܘܪܝܣ ܥܡܣܝܚ، ܚܣܝܘ ܕܝ ܓܘܙܪܬܐ ܘܦܪܘܬ ܕܟܠ ܐܝܩܘܪܘ. ܐܓܪܬܬܐ ܐܣܝ ܩܘܡ ܕܝܕܐ، datum ܕܝܕܐ، تاريخ ܕܝܕܐ، 5 ܒܝܪܚܐ 11. ܟܝܒܐ ܟܘܬܘ إنه ܒܬܪ ܡܐ ܒܥܪܒܝ ܟܘܡܪ: بعد الدعاء والسلام بالرب نقول: تسلمنا رسالتكم المؤرخة في 4 تشرين الأول 2018، وفيها تعلموننا عن اجتماعكم وكهنة وممثلي المجالس الملية في أبرشية الجزيرة والفرات بالجهات المعنية بخصوص وضع المدارس الخاصة في محافظة الحسكة. وقد سررنا أنه تم الاتفاق على فتح المدارس بالشكل الذي توافقتم عليه، وذلك لما فيه خدمة المصلحة العامة وخير طلاب وطالبات مدارسنا في الأبرشية العزيزة. إننا نبارك هذه الخطوة ونصلي سائلين الله أن يتكلل هذا العام الدراسي بالنجاح. هذا ما اقتضى والنعمة معكم، ܘܐܒܘܢ ܕܒܫܡܝܘ ܘܫܪܟܘ. ܐܝ ܐܓܪܬܬܐ ܚܕ ܡܐܡܪܠܝ ܟܠܗ ܡܫܕܪܬܘ ܝܘ ܡ ܣܝܕܢܐ ܦܛܪܝܪܟܘ ܠܚܣܝܘ ܡܘܪܝܣ ܥܡܣܝܚ، ܟܘܡܪ ܐܝܒܐ، ܒܬܪ ܡܕܥܘ ܝܘ ܘܨܠܘܬܐ ܠܐܠܘܗܘ، ܟܡܝܢܐ إنه ܐܚܢܐ ܡܛܝܠܢ ܐܝ ܐܓܪܬܐ ܕܘܟ ܕܟܬܘܐ ܒܣܝ ܩܘܡ ܕ4 ܒܝܪܚܐ ܬܫܪܝܢ ܩܡܘܝܘ، ܘܕܟܝܒ ܘܝܠܝ ܒܐܓܪܬܬܐ ܓܡܘܕܥܝܬܘܢ ܠܢ ܥܠ ܟܢܫܝܘ، ܕܟܢܫܝܬܟܘܢ، ܥܡ ܟܗܢ̈ܐ ܘܡܡܬܠܘܢ̈ܐ ܕܡܘܬܒ̈ܐ ܕܥܕܬܘ، ܐܡ مجالس ملية، ܒܓܘܙܪܬܘ، ܒܡܪܥܝܬܘ ܕܝ ܓܘܙܪܬܘ ܘܦܪܘܬ، ܒܟܢܫܝܢܐ ܕܬܟܘܢ ܥܡ جهات معنية، ܝܥܢܝ ܥܡ ܓܒ̈ܐ ܡܫܬܝܠܘܢ̈ܐ، ܐܘ ܟܬܐ ܐܣܪܬܘ، ܟܬܐ علاقة، ܡܫܘܘ ܠܗ ܕܡܐ ܕܪܫܝܘܬܐ ܕܝܠܗ ܢܘܝܐ ܒܗܘܦܪܟܝܐ ܒمحافظة ܕܚܣܟܐ. ܟܐܡܪ ܐܝ ܒܣܢܐ، ܘܐܚܢܐ ܨܚܝܢܐ إنه ܡܛܝܬܘ، إنه ܗܘܝ ܐܘܝܘܬܘ ܥܠ ܦܬܘܚܘ ܕܡܐ ܕܪܫܝܘܬܐ ܒܐܘܪܚܘ ܝܠܝ ܗܬܘ ܡܬܐܘܝܠܟܘܢ ܐܥܠܗ. ܘܗܢܘ ܟܝܬܐ ܒܗ، ܝܥܢܝ ܬܫܡܫܬܘ ܠܗܢܝܘܢܘ ܓܘܢܘܝܘ ܘܛܘܬܘ ܕܝܘ ܠܘܦܐ ܘܝܘ ܠܘܦܘܬܘ ܕܡܐ ܕܪܫܝܘܬܐ ܕܝܕܢ ܒܡܪܥܝܬܘ ܝܕܬܘ. ܐܚܢܐ ܟܡܒܪܟܝܢܐ ܕܘܣܬܐ ܕܒܕܘܠܟܘܢ، ܘܟܡܨܠܝܢܐ ܟܛܠܒܝܢܐ ܡܐܠܗܘ إنه ܐܕ ܫܬܘ ܕܘܝܘ ܫܬܘ ܕܟܘܫܘܪܘ ܠܟܠܗ ܐܢܘܫ̈ܐ. ܘܗܢܘ ܡܕܐ ܕܠܙܡ ܡܘܕܥܝܢܐ ܠܗ ܘܐܒܘܢ ܕܒܫܡܝܘ ܘܫܪܟܘ. ܐܣܝܘ ܦܛܪܝܪܟܘ ܐܦܪܝܡ ܬܪܝܘܢܘ ܟܪܝܡ، ܦܛܪܝܪܟܘ ܕܥܕܬܘ ܣܘܪܝܝܬܘ. ܒܣ ܐܝ ܡܥܢܝܕܐ، ܝܥܢܝ، ܐܝ ܐܘܝܘܬܬܐ ܡܢܝܘ ܐܝ ܡܥܢܝܕܐ؟ ܝܥܢܝ، ܒܕܘܟܬܘ ܡܕܐ ܒܘ ܕܘܟܘܡܢܬܢܘ ܟܘܟܘܬܘ ܐܝ ܐܘܝܘܬܬܐ، ܐܝ ܡܥܢܝܕܐ ܡܢܝܘ ܫܡܥܢ؟ ܗܝܡܢ ܠܟܠܟ ܟܘܬܘ، ܟܐܡܪ ܡܛܝܬܘ ܠܐܘܝܘܬܘ ܒܦܬܘܚܘ ܕܡܐ ܕܪܫܝܘܬܐ، ܒܣ ܘܟܐܡܪ ܒܐܘܪܚܘ ܕܡܬܐܘܝܠܟܘܢ ܐܝ ܒܗ ܐܥܠܗ. ܒܣ ܠܐ ܕܥܝܢܐ ܡܘܢ ܐܘܪܚܘ ܝܘ ܘܡܢܝܘ ܐܡܕܐ ܕܡܬܐܘܝܠܢ ܐܝ ܒܝܗ ܐܥܠܗ، ܠܝܬ ܡܩܪܚܘܢܘܬܘ ܒܫܘܘܠܢܘ ܒܬ. ܥܘܕܘ ܕܡܝܢܐ ܠܓܢ ܬܘܐ ܐܘܝܘܬܘ ܗܘܝ ܐܝܬܘܬܘ ܐܝ ܡܥܢܝܕܐ. ܘܐܝܬܘܬܘ ܕܚܪܝܬܘ ܕܐܚܢܐ ܟܘܕܥܝܢܐ ܐܝ ܒܐ ܟܘܡܢܘ ܝܐ ܝܘܡܐ ܕܬܪܝ ܘܐ ܝܘܡܐ ܕܬܠܬܘ ܕܫܦܥ، ܝܥܢܝ ܠܐ ܫܦܥ ܫܒܬܘ ܐܥܠܗ. ܘܐܘܡܕܐ ܕܟܘܕܥܝܢܐ ܡܬܡܣܬܐ، ܠܐܬܢ ܠܚܕܘܕܐ ܟܠ ܚܕ ܒܕܘܟܬܐ ܟܠܝܐ ܘܐ، ܝܥܢܝ. ܗܬ ܐܘܟ ܢܫܝܢܘ ܕܗܘܝ ܐܝ ܡܘܐ ܘܡܬܡܘ ܡܢ نتائج ܢܦܩ، ܗܬ ܡܢ ܐܕܥܬ ܘܐ ܫܡܥܢ؟ ܝܘ ܐܟ ܢܫܝܘ إنه ܐܝܕܥܬܝܕܢ ܐܥܠܗ إنه ܡܬܐܘܝܘܢ ܐܥܠܗ ܥܒܝܪܝ واسطة ܒܦܠܓܘ ܬܪܡܝܢܐ ܒܝܢ ܕܡܘܬ ܒܝܕ ܥܕܬܘ ܘܟܘܗܢܐ ܘܚܣܝܘ ܡܓܒܘ ܘܕܘܪܘܢܘܝܐ ܡܓܒܘ ܚܪܝܢܘ، ܘܐܒܝܥܝ ܕܐܡܛܢܐ ܠܚܕܘܕܐ ܒܐܝܬܘܬܘ، ܣܝܡܘ ܐܝܬܘܬܬܐ ܒܩܡܫܠܘ، ܟܬܘܐ ܐܝ ܒܐ ܡܬܠܘܢܐ ܐܘ ܟܘܗܢܐ ܡܥܝܬܘܬܐ ܕܝܕܝܢܐ ܕܡܪܥܝܬܘ ܟܘܠܐ، ܒܣܓܝܘܬܬܐ ܟܬܘܢ ܫܟܝܚܐ ܘܟܬܘܐ ܐܝ ܒܣܬܢܐ ܡܬܠܘܢܐ ܡܡܘܬ ܒܝ ܕܥܝܬܘܬܘ ܒܡܪܥܝܬܘ ܕܝܓܘܙܪܬܘ ܕܣܘܪܝܝܘܬܘ ܒܟܣܘܝܐ، ܘܟܬܘܐ ܒܣܬܢܐ ܥܠܡܘܝܐ، ܟܝܒܢ ܡܣܝܥܘܬܐ ܡܫܚܠܦܬܐ ܡܨܝܪܝܢܐ ܒܫܘܘܠܐ ܕܡܐ ܕܪܫܝܘܬܐ، ܐܘ ܚܕ ܡܘܠܘܟܐ، مستشارين ܕܒܥܝܬܘ، ܟܬܘܢ ܟܠܗ ܫܟܝܚܐ. ܐܡܕܐ ܕܟܕܥܝܢܐ ܠܗ إنه سيدنا ܚܣܝܘ ܠܬܘܐ ܫܟܝܚܘ ܒܟܢܫܝܢܘ، ܟܬܘܐ ܫܟܝܚܘ ܒܩܡܫܠܘ، ܒܣ ܠܬܘܐ ܫܟܝܚܘ ܒܟܢܫܝܘ، ܟܢܫܝܘ ܗܘܝ ܒܝܢܘܬܝܐ، ܘܗܘܝ ܕܪܘܫܘ ܠܪܢܝܐ ܕܡܚܬܝܠܗ ܐܥܝܬܘ، ܘܣܝܥܘܬܐ، ܘܡܘܬ ܒܝܕ ܥܝܬܘ، ܥܡ ܐܕܘܪܘܢܘܝܐ، ܘܫܡܝܥ ܣܬܢܐ ܠܪܢܝܘ ܕܐܕܘܪܘܢܘܝܐ ܡܢ ܟܒܥܝ ܡܫܘܘܠܢܘ ܕܡܐ ܕܪܫܝܘܬܐ. ܐܡܕܐ ܕܟܕܥܝܢܐ ܠܗ ܥܠ ܟܢܫܝܢܘ إنه ܠܡܛܢ ܠܐܘܝܘܬܘ ܐܝ ܒܗ، ܐܡܕܐ ܕܡܛܢ ܠܐܘܝܘܬܘ ܐܝ ܒܗ إنه ܫܘܘܠܢܘ ܓܕ ܡܝܬܥܠܗ ܠܣܘܢܘܕܘܣ ܕܥܝܬܘ ܣܘܪܝܝܬܘ، ܕܓܕ ܢܝܣܢ 9 ܒܝܪܚܢܘ، ܝܥܢܝ ܠܐ ܦܐܫ ܠܗ ܬܪܝ ܝܘܡܐ، ܓܕ ܢܝܣܢ ܣܘܢܘܕܘܣ ܒܦܛܪܝܪܟܘܬܘ ܒܬܪܡܣܘܩ، ܘܬܡܘ ܓܕ ܡܕܪܫ ܡܝܬܚܬ ܫܘܘܠܢܘ ܐܘ ܡܝܬܥܠܗ ܫܘܘܠܢܘ ܠܓܢ ܡܝܡܐ ܕܦܣܩܘܢܘ ܐܝ ܒܗ ܒܫܡܘ ܕܣܘܢܘܕܘܣ. ܗܢܘ ܡܕܐ ܕܡܛܝܠܢ ܡܝܬܘܬܬܐ. ܐܢܐ ܗܪܟܐ ܟܪܘܡܪ سيدنا ܐܦܛܪܝܪܟܘ إنه ܨܚܝܢܐ ܥܠ إنه ܡܛܝܬܘ ܠܐܘܝܘܬܘ ܕܡܦܬܘܚܝ ܐܡܐ ܕܪܫܝܘܬܐ. ܘܒܫܟܠ ܝܠܝ ܡܬܐܘܝܠܟܘܢ ܐܝ ܒܗ ܐܥܠܗ. ܝܥܢܝ ܗܪܟܐ ܠܐ ܦܗܡܝܢܐ. ܐܗ، ܬܡܘ ܟܕܥܝܢܐ إنه ܡܬܐܘܝܢ ܕܡܚܠܩܝ ܠܗ ܕܡܝܬܚܬ، ܝܥܢܝ ܐܛܒܐ ܕܘܝܘ ܒܝܪܥܘ ܕܣܘܢܘܕܘܣ. ܘܣܘܢܘܕܘܣ ܗܘ ܓܕ ܡܘܝܐ ܕܦܣܩܘܢܢܘ ܠܓܢ ܕܕܥܝ ܡܓܡܝܣܐ. فهل يا ترى ܣܘܢܘܕܘܣ ܡܒܛܝܠܗ ܡܘܝܐ ܕܫܘܘܠܢܘ، ܗܢܘ ܫܘܘܠܘ ܓܒ سيدنا ܦܛܪܝܪܟܘ. ܘܠܐ ܟܐܡܪ ܐܘܝܘܬܘ ܕܡܕܘܠܟܘܢ إنه ܫܘܘܠܘ ܕܘܐ ܓܒ ܣܘܢܘܕܘܣ ܐܚܢܐ ܟܡܒܪܟܝܢܐ ܠܗ. ܝܥܢܝ ܗܪܟܐ ܦܐܫ ܫܘܘܠܘ ܠܬܝܘ ܩܪܝܚܘ ܠܬܢܘܫܘ، ܝܥܢܝ. ܚܕ ܡܐܡܪ ܠܘܟ ܡܙܝܕ ܠܗ ܫܘܘܠܘ ܐܝܕܐ. ܟܝܒܗ ܚܘܝܪ ܥܠ ܐܝܓܪܬܘ، ܥܡ ܕܟܬܝܘ ܟܪܝܬܘ، ܟܝܒܗ ܚܘܙܐ غلبة ܫܘܘܠܐ ܐܝ ܒܐ، ܝܥܢܝ ܐܝܓܪܬܘ ܟܘܠܐ ܥܠ ܚܕܘܕܐ ܠܬܝܘ غير ܫܒܥܘ ܣܪܛܐ، ܝܥܢܝ، ܘܒܣ ܫܒܥܘ ܣܪܛܢܝ ܟܝܒܗ ܡܚܬܢܘ ܬܪܡ ܫܘܘܠܘ. ܐܘ ܡܫܪܝܢܘ ܡܫܘܪܘ ܝܘ ܟܝܒܗ ܡܫܪܝܢܘ. ܚܝܪܝܢܐ ܥܠ ܐܣܝܩܘܡ ܕܝܕܐ 5 ܒܝܪܚܐ ܕܥܨܪ. ܐܓܪܬܐ ܡܫܕܪܬܐ ܡܐ سيدنا ܐܠܦܛܪܝܪܟܐ ܠܚܣܝܐ ܡܘܪܝܣ ܥܡܣܝ. ܐܡܝܕܐ ܕܟܕܥܝܢܐ ܥܠܗ، إنه ܘܗܬܣܬܢܐ ܥܠ ܕܦܐ ܕܦܛܪܝܪܟܘܬܐ ܒفيسبوك، ܘܫܟܬܘܝܐ ܒܕܦܐ ܒܢܘܠܐ، إنه سيدنا ܡܘܪܝܣ ܥܡܣܝ ܟܬܘܐ ܓܒ سيدنا ܐܠܦܛܪܝܪܟܐ ܒܙܒܢܢܐ ܬܡܐ، ܒܬܪܡܝܢܐ ܒܦܛܪܝܪܟܘܬܐ ܒܕܪܡܣܘܩܐ. ܘܒܥܝ ܝܘܡܐ 5 ܒܝܪܚܐ ܗܘܝ ܠܩܝܐ ܐܘ ܟܢܫܝܐ ܐܘ ܝܬܒܬܐ ܣܘܥܪܘܬܐ ܠܟܕܥܢܐ ܡܓ ܡܝܬܚܐ ܕܫܡܐ، ܬܪܡܝܢܐ ܢܛܪ ܦܪܥܐ ܕܓܒܐ ܕܢܘܚܡܐ ܕبعث ܕܣܘܪܝܐ، يعني أمين عام، أمين فرع الحزب البعث العربي الاشتراكي ܒܚܣܟܐ. ܫܡܥܢ، ܒܣ ثانية، ܟܠܝ ܬܡܐ، ܫܡܥܢ، يعني، ܐܫܡܘ ܙܢܐ ܒܘ كرونولوجي، ܒܘ شكل ܕموضع، ܐܝܢܐ ܩܕ ܟܠܝܢܐ ܥܠ ܝܘܡܐ ܕܚܘܫܒܐ ܗܘܐ، ܡܩܡ ܫܒܬܐ ܗܘܐ، ܝܘܡܐ ܕܚܘܫܒܐ، ܟܡܢܐ سيدنا ܡܘܪܝܣ ܥܡܣܝ ܩܪܐ ܠܗ ܒܥܕܬܘܬܐ، ܟܡܢܐ ܐܘ ܝܘܡܐ ܕܙܒܛ ܣܠܝܡܢ ܝܘܣܦ، ܟܡܢܐ ܗܘ ܚܕ ܡܕܐ ܒܝܘܡܢܐ ܟܘܐ. ܡܪܠܗ، ܐܘܡܪ ܐܚܢܐ ܗܘܐ ܕܣܘܟܪܝܢܐ ܐ ܡܕܪܫܝܘܬܐ، ܠܓܡܢ ܚܬܝܢܐ ܘܡܢܗܓܢܐ. ܗܢܘ ܡܛܝܠܢ ܝܘ، ܐܘ ܡܕܢܐ ܡܪܠܗ ܒܥܕܬܐ، ܠܐ ܬܝܘܚܐ. ܒܠܐ ܗܘܝܫ ܓܠܝܐ. ܒܬܪ ܡܬܐ ܗܘܝ ܟܢܫܝܐ، ܒܘ ܟܢܫܝܢܐ سيدنا ܡܘܪܝܣ ܥܡܣܝ ܠܐ ܬܘܐ ܬܡܐ، ܗܢܘ ܕܡܚܟܐ ܠܘܟ ܐܥܠܗ، ܘܗܪ ܟܣܬܐ ܠܐ ܡܛܢ ܠܚܕܕܐ، ܐܢܐ ܩܐ ܐܘ ܐܝ ܐܓܪܬܬܐ ܕسيدنا ܐܘ ܦܛܪܝܪܟܐ ܕܟܡܫܕܪ ܠܗ، ܡܢ ܝܘ ܕܟܬܝܘ ܨܦܝܚܘܝܐ ܐܥܠܗ. ܗܫ ܠܐ ܦܗܝܡܝܢܐ، ܘܗܟܟܝܬܐ ܟܢܫܝܐ ܕܗܘܝ ܫܦܥ ܥܠܝܢܐ، ܕܠܐ ܡܛܝܠܢ ܝܘ، ܗܢܘ ܠܐ ܟܘܕܥܝܢܐ ܥܠܗ، ܒܣ ܐܘ ܡܕܐ ܕܐܚܢܐ ܟܘܕܥܝܢܐ ܠܐ ܗܘܝ ܟܢܫܝܐ غير. ܗܟܐ ܗܘܝ ܟܢܫܝܐ غير بين سيدنا ܐܘ ܦܛܪܝܪܟܐ ܘܡܫܠܐ غير، ܩܝܘ ܟܘܟܘܬܘ ܐܓܪܬܐ ܟܕ سيدنا ܐܘ ܚܣܝܐ ܡܘܪܝܣ ܥܡܣܝ ܝܬܘ. يعني، ܠܐ ܟܘܙܒܛܘ ܚܕܕܐ ܟܠܗ ܚܕܡܠܝ ܟܛܪܝܘ ܡܚܠܩ غلبة ܫܝܘܠܐ ܡܕܪܒܐ ܕܡܦܢܝܘ ܥܠ ܡܕܐ. ܗܬ ܐܝܟܘ ܟܡܣܪܬ ܠܗ ܡܛܬ ܗܘܐ ܠܘܟܬܘ ܡܒܚܣܬ ܗܘܐ ܡܐ ܡܫܠܐ ܕܘ بعث، سيدنا ܐܘ ܦܛܪܝܪܟܐ ܝܬܘ، ܘܟܬܠܗ ܣܪܛܘܬܐ ܒܕܦܐ ܕܝ ܦܛܪܝܪܟܘܬܐ، ܠܬܢܐ ܡܕܢܐ ܓܢܝܙܐ، ܬܠܝܐ، حساس، ܗܢܝ ܦܬܝܚܐ ܣܝܡܝ. ܒܣ ܟܬܠܗ علاقة ܥܡ ܐܝ ܬܘܬܬܐ ܬܡܐ ܡܢ ܫܓܝܠܝ ܫܡܥܢ؟ ܗܝܡܢ ܝܕܥܬܐ ܥܠ ܡܢ ܫܓܝܠܝ ܠܝܬܘ. ܒܣ يعني، إنه ܕܡܝ ܕܘܝܘ ܐܘ ܟܢܫܝܐ بين، ܬܪܡܝܢܐ ܕأمين ܕفرع ܗܢܘ ܬܪܟܝ ܥܙܝܙ ܕمحافظة ܕܚܣܟܐ، ܒܓܒ ܦܛܪܝܪܟܘܬܐ، ܘܕܘ ܫܟܝܚܘ ܐܥܡܣܬܢܐ ܢܛܪ ܪܘܙܐ ܕفرع ܕܚܣܟܐ ܕܓܒܐ ܕبعث ܕܢܘܚܡܐ، ܘܒܥܝ ܕܙܒܢܐ ܫܟܝܚܘ ܝܘ ܚܣܝܐ ܡܘܪܝܣ ܥܡܣܝ ܬܡܐ، ܟܡܪܢܐ ܐܘ ܫܘܘܠܐ ܩܡܘܝܐ ܕܓܕ ܡܕܪܫ ܗܘܐ ܫܘܘܠܐ ܕܐܝܟܢܝܘܬܐ ܕܝ ܓܘܙܪܬܐ. ܘܐܝܙܐ ܓܕ ܡܕܪܫܝ ܫܘܘܠܐ ܕܐܝܟܢܝܘܬܐ ܕܝ ܓܘܙܪܬܐ ܘܕܥܐ ܡܝܕܢ ܘܕܣܪܝܘ ܕܝܠܢܐ ܐܝܬ ܒܝ ܓܘܙܪܬܐ، يعني من كل ܦܪܘܣ ܓܕ ܕܪܫܝ ܫܘܘܠܐ ܕܡܕܪܫܝܘܬܐ ܘܡܕܐ ܕܟܠܗ ܟܘܐ ܬܡܐ. ܘܠܐ لازم ܛܥܝܢܐ ܣܬܢܐ إنه ܡܫܕܪܐ ܡܠܦ ܐܘ ܩܢܛܪܘܢܘܬܐ ܕܓܒܐ ܕبعث ܡܕܪܡܣܘܩ، ܐܙܢ ܗܘܐ ܠܓܒ سيدنا ܐܘ ܚܣܝܐ ܡܘܪܝܣ ܥܡܣܝ، ܒܬܪ ܡܢ ܫܘܘܠܐ ܕܗܘܝ ܗܘܐ ܘܕܣܟܘܪܐ ܕܡܕܪܫܝܘܬܐ ܘܢܩܐ ܕܥܡܐ قايم ܥܠ ܪܓܠܐ ܘܛܘܪ ܠܗ ܐ قفلة ܕܡܕܪܫܝܘܬܐ ܘܡܘܦܩ ܠܗ ܘܡܟܫܬܚ ܠܗ ܐܢ ܗܢܝ ܝܠܝ ܐܒܝܥܝ ܕܣܟܪܝ ܐ ܡܕܪܫܝܘܬܐ، ܗܢܝ ܡܐ ܡܕܪܫܝܘܬܐ، ܓܚܬܝܢܐ ܐܙܢ ܡܫܕܪܐ ܡܠܦ ܫܘܠܛܢܘܬܐ ܕܣܘܪܝܐ، ܡܠܦ ܫܩܘܢܐ ܠܘ ܫܘܠܛܢܘܬܐ ܡܢ ܓܒ ܐܝ ܓܒܐ ܕبعث ܕܣܘܪܝܐ، ܐܙܢ ܗܘܐ ܘܐܙܢ ܠܓܒ سيدنا ܚܣܝܐ ܘܡܪܐ ܠܗ ܬܘܕܝ. ܦܟܡܪܢܐ ܐܘ ܟܢܫܝܢܐ ܝܠܝ ܐܥܕܘ ܣܝܡ 5 ܒܝܪܚܐ ܒܦܛܪܝܪܟܘܬܐ، ܟܡܪܢܐ من كل ܦܪܘܣ ܓܕ ܕܘܐ ܕܪܝܫ ܐܝ ܒܣܬܢܐ ܫܘܘܠܢܐ ܥܡ ܫܘܘܠܐ ܐܚܪܢܐ. ܒܣ ܠܡܢ ܡܛܢ، يعني ܬܡܐ ܡܝ ܕܦܣܩܘܢܐ، إنه ܐ ܡܕܪܫܝܘܬܐ ܗܢܝ ܓܕ ܡܦܬܘܚܝ، ܟܕܥܝܢܐ ܐܚܢܐ ܐ ܡܕܪܫܝܘܬܐ ܗܢܝ ܐܥܕܘ ܦܬܝܚܐ ܝܢܐ. يعني ܐܫܒܬܐ ܕܦܐܬ، ܐ ܡܕܪܫܝܘܬܐ ܦܬܝܚܐ ܗܘܝܐ. ܐܘܟܝ ܟܝܬܘ ܕܟܘܬܐ ܐܒܝܥܝ ܐ ܕܪ̈ܘܢܐ ܕܥܒܪܝ ܘܦܪܣܝ ܐ ܟܬܘܬܐ ܒܙܘܪܝܐ ܬܡܐ، ܢܩܝܘ، ܟܝܬ ܡܕܪܫܝܘܬܐ ܠܐ ܡܩܒܠܢ ܡܦܪܘܣܝ ܐ ܟܬܘܐ، ܟܝܬ ܡܕܪܫܝܘܬܐ ܣܟܪܐ ܐ ܬܪܥܐ ܕܦܘܬ ܕܐܢܝ ܕܐܒܝܥܝ ܕܣܟܪܝ ܕܦܪܣܝ ܐ ܟܬܘܐ ܕܙܢܐ، ܘܟܝܬܘ ܡܕܪܫܝܘܬܐ ܡܕܐ ܐ ܟܬܘܐ ܘܦܪܣܢܐ. ܒܣ ܠܐ ܡܘܠܦܐ ܐܝ ܒܝܐ. ܗܬܐ، وطبعا ܟܝܕ ܡܕܪܫܘܬܐ ܠܙܡ ܐܠܝܐ ܒܗܬܘܢܐ ܩܐ ܕܝ ܠܐܢܘ ܐܝܬ ܐܡ ܡܕܪܫܘܬܐ ܕܩܥ ܡܫܬܘ. ܗܢܘ ܡܕܐ ܕܟܕܥܝܢܐ ܐܠܗ. ܦܐ ܐܡ ܡܕܪܫܘܬܐ ܦܬܝܚܐ ܗܘܝܐ. ܒܬܘܠܝܦܘ ܐܝ ܒܥܝܐ ܟܡܠܟ. ܗܪܟܐ سيدنا ܢܩܕ ܟܠܗ ܟܐܡܪ، ܐܚܢܐ ܦܨܚܝܢܐ ܥܠ ܡܛܝܬܘ ܠܐܘܝܘܬܘ ܥܠ ܦܬܘܚܘ ܕܐܡ ܡܕܪܫܘܬܐ، ܝܥܢܝ، ܫܘܘܠܘ ܝܘ، ܝܥܢܝ، ܐܡ ܡܕܪܫܘܬܐ ܠܐ ܨܓܝܪ̈ܐ. إلا إذا ܟܚܘܫܘ إنه ܐܡ ܡܕܪܫܘܬܐ ܨܓܝܪ̈ܐ ܝܢܐ ܠܦܘܬ ܕܦܣܩܘܢܘ ܕܡܕܠܐ ܡܕܒܪܢܘܬܘ ܝܘܬܘܪܝܬܘ ܕܩܪܕܘܝܐ، ܕܝܠܝ ܐܡܪܗ إنه ܐܡ ܡܕܪܫܘܬܢܝ ܕܠܐ ܟܡܘܠܦܝ منهاج، ܘܕܠܬܢܐ ܡܪܚܨܐ، ܠܬܢܐ ܡܝܕܐ ܦܣܘܣܘ، ܐܘ ܠܬܢܐ ܡܝܕܐ ܬܠܣܬܘܢ ܬܪܡܝܢܐ، license ܡܢ ܡܕܒܪܢܘܬܘ ܝܘܬܘܪܝܬܘ، ܗܢܐ ܟܣܟܢܐ ܠܩܬܗ، ܘܝܠܝ ܡܣܓܠܢ ܩܪܕܘܝܐ ܛܡܘ، ܗܢܝ ܡܕܪܫܘܬܬܝ ܟܘܢ ܨܓܝܪ̈ܐ، ܗܢܐ ܗܘܐ ܦܣܩܘܢܘ. ܐܥܕܘ ܟܐܡܪ إنه ܦܬܝܚܝ ܐܡ ܡܕܪܫܘܬܐ. ܝܥܢܝ، ܣܡܕܠܗ رخصة ܫܘܘܠܘ. هل يا ترى ܐܡ ܡܕܪܫܘܬܝܕܢ ܡܕܐ رخصة ܡܐ ܩܪܕܘܝܐ؟ هل يا ترى ܐܡ ܡܕܪܫܘܬܝܕܢ ܡܩܒܠܐ ܐ ܦܛܪܝܪܟܘ ܕܡܘܠܦܝ ܐ منهاج ܕܫܠܛܘܢܘܬܘ؟ هل يا ترى ܐܡ ܡܕܪܫܘܬܝܕܢ ܠܐ ܡܣܓܠܢ ܡܘܦܩܐ ܐ ܩܪܕܘܝܐ ܡܢ ܡܕܪܫܘܬܐ ܘܥܪܒ ܕܟܝܬܘ ܒܐܡ ܡܕܪܫܘܬܝܕܢ؟ ܝܥܢܝ ܗܢܝ ܐ ܫܘܘܠܢܝ ܟܡܪܢܘ ܪܡܚܠ ܓܕ ܡܫܪܐ ܕܟܝܒܘܬܐ، ܐܕܝܘܡ ܝܘܡܐ ܕܒܛܠܘܢܘ ܝܘ. ܪܡܚܠ ܓܕ ܡܫܪܐ ܝܘܡܐ ܬܪܝ ܝܘ، ܘܟܡܪܢܘ ܓܡ ܡܚܘܐ إذا ܐܡ ܡܕܪܫܘܬܢܝ ܦܬܝܚܐ ܝܢܐ ܘܠܐ ܠܐ ܦܬܝܚܐ. ܗܬܐ ܡܓܒܘ. ܡܓܒܘ ܚܪܢܘ، سيدنا ܐ ܦܛܪܝܪܟܘ، ܒܠܩܝܕܐ ܥܡ ܡܥܠܝܡܘܬܘ ܣܪܝܝܬܘ ܣܡܘܠܢ ܒܕܪܡܣܘܩ ܟܡܢܐ ܒܡܥܪܐ ܕܨܝܕܢܝܐ، ܛܡܘ ܣܬܢܐ ܡܪܘܘܠܗ، ܐܚܢܐ ܠܐ ܓܕ ܡܩܒܠܝܢܐ، ܐܚܢܐ مرجعييدن، ܐܗ ܦܩܗܝܕܢ ܟܠܗ ܠܦܝ ܫܠܛܘܢܘܬܘ ܕܣܘܪܝܐ ܝܘ. ܐܝܘܡܘ ܕܕܥܝܢܐ ܕܠܐ ܦܐܫ، ܐܢܐ ܩܐܝܟܐ ܟܕܪܫܝܢܐ غير ܫܘܘܠܘ. ܐܝܘܡܘ ܕܕܥܝܢܐ ܠܐ ܩܕܪܝܢܐ ܦܝܫܝܢܐ ܛܡܘ، ܐܢܐ ܩܐܝܟܐ ܟܣܝܡܝܢܐ غير ܡܝܕܐ. ܗܢܘ ܡܓܒܘ ܚܪܢܘ ܟܚܙܝܢܐ ܚܣ ܝܘܥܐ ܡܣܝܚ ܕܡܐܡܪܠܘܟ، ܒܥܝܬܘܬܐ ܐܡܪܠܗ، إذا ܨܓܝܪܝ ܐܡ ܡܕܪܫܘܬܝܕܢ، ܓܕ ܨܟܪܝܢܐ ܐ ܥܝܬܘܬܐ ܣܬܢܐ. ܒܣ ܗܬܐ إشغالية ܟܠܗ ܟܢܦܩܘ. ܒܣ ܟܠܗ ܟܘܐ ܡܕܘܢܐ ܚܪܢܐ ܕܟܠܢ ܟܕܥܝܢܐ ܠܢ. ܟܒܥܢܘ ܡܬܠܘ ܢܥܝܡܘ. ܒܕܝܪܝܟ، ܐܡܫܠܘ ܐܘ ܕܪܝܫܘܢܘ ܕܡܘܬܒܘ ܕمجلس ملي ܒܕܝܪܝܟ، ܡܠܦܘܢܘ غسان، ܟܡܪܢܘ ܐܫܡܗ غسان عبد الله، ܡܫܝܠܗ ܚܣܝܘ ܡܓܕ ܣܝܡܝܢܐ، ܝܥܢܝ، ܠܓܠ ܕܫܘܘܠܘ، خاصة ܒܬܪ ܡܐ ܡܣܟܐ ܡܠܦܘܢܘ ܫܪܒܠ ܨܠܝܒܐ ܓܘܪܓܝܣ، ܡܕܘܠܢ ܐ ܕܘܪܘܢܘܝܐ، ܐ ܩܪܕܘܝܐ، ܘܡܛܪܝܠܢ ܓܒܝܐ ܡܫܥܬܘ ܬܪܬܝ ܗܘܠ ܫܬܘ 7، ܒܬܪ ܡܐ ܪܦܝܠܢ ܥܠ ܫܘܘܠܘ ܕܩܝ ܠܐ ܛܪܝܠܗ ܕܡܦܪܘܣܝ ܐ ܟܬܘܒܐ. ܚܙܝܢܐ ܛܡܘ ܣܬܢܐ، ܡܫܝܠܢ غلبة بتحقيق، ܒܒܘܚܘܢܐ ܕܣܡܗ ܐܥܡܐ ܥܡ ܫܪܒܠ، ܓܡܫܝܠܝ ܘܠܗ ܡܢܝܘ ܝܠܝ ܡܪܠܗ ܠܘܟ ܠܐ ܟܘܐ ܕܦܪܣܬ. ܦܐܫ ܟܙܟܪܝ ܐܫܡܘ ܕܪܝܫܘ ܕمجلس ܘܟܝܬܘ ܚܕ ܐܣܢܝܓܪܘ ܕمجلس. ܓܡܫܝܠܝ ܠܗ ܗܢܟܢܐ ܝܠܝ ܡܪܗ ܠܐ ܩܬܠܘܟ ܦܪܣܬ ܐ ܟܬܘܒܐ. ܡܫܝܠܢ ܠܗ ܫܘܘܠܢܘ، ܘܗܘ ܡܪܠܗ ܠܘ، ܠܘ ܗܢܐ، ܒܣ ܐܚܢܐ ܟܠܢ ܢܛܪܝܢܐ ܦܣܩܘܢܘ ܡܐ ܚܣܝܘ. ܘسيدنا ܐ ܚܣܝܘ ܡܬܨܐ ܠܗ ܐܥܡܝܐ ܝܘܡܐ ܬܠܬܐ ܕܦܐܬ، ܘܡܪܠܗ ܠܗ ܥܡ ܪܝܫܘ ܕمجلس ملي غسان عبد الله، ܪܝܫܘ ܕمجلس ملي ܕܝܪܝܟ، ܘܡܪܠܗ ܠܗ ܓܡܠܗ ܐܥܕܘ ܦܪܣܘ ܐ ܟܬܘܒܐ، ܒܣ ܠܐ ܡܘܠܦܝܬܘ. ܐܥܕܘ ܟܚܙܝܢܐ إنه ܟܐܡܪ ܗܕ ܡܛܝܘ ܐܘܝܘܬܘ. فهل يا ترى ܐ ܐܘܝܘܬܬܐ ܗܘܐ إنه ܐܥܕܘ ܦܪܣܘ ܐ ܟܬܘܒܐ، ܪܡܚܠ ܦܬܚܘ ܢܐ ܐ ܛܪܥܝܕܘܬܢ ܐ ܡܠܦܘܢܐ، ܕܒܬܪ ܡܢܗ ܡܘܠܦܘ ܐ ܟܬܘܒܢܝ، ܕܒܬܪ ܡܢܗ ܡܢܚܝܬܘ منهاج ܟܠܗ، ܕܒܬܪ ܡܢܗ ܐܚܢܐ ܡܕܠܢ ترخيص ܡܐ ܩܪܕܘܝܐ ܘܫܠܡܠܗ ܬܫܥܝܬܘ. ܝܥܢܝ ܗܢܝ ܐ ܫܘܘܠܢܝ ܟܡܪܢܘ غلبة ܓܠܘܙܡ ܚܕ ܡܚܐ ܕܒܘܠܘ علي، ܝܥܢܝ ܡܨܪܗ ܒܚܕܘܕܐ. ܒܬܪ ܓܕ ܬܢܘ ܒܩܡ ܡܐ ܡܟܡܠܬ، ܝܥܢܝ ܓܠܘܙܡ ܕܥܪܝܢܐ ܠܐ ܐܓܪܬܘ ܠܐ ܙܥܘܪܝܘܬܐ ܕܟܝܬܐ ܒܣܬܢܐ. ܝܥܢܝ، إذا ܠܬܠܘܟ ܫܘܘܠܘ ܓܕ ܥܪܢܘ ܐܥܕܘ ܠܢܝ. ܟܘܡܢܘ، ܝܥܢܝ، ܐܘ ܡܕܐ ܕܟܘܕܥܝܢܐ ܐܘܝܘܬܘ ܠܝܬ، ܐܝܬܘܬܘ ܠܝܬ، ܟܢܘܫܝܐ ܠܝܬ. ܘܗܬܘ ܡܕܐ ܕܡܨܒܪܠܘܟ ܐܝܣܪܬܘ، ܐܘܢܘ ܟܘܡܢܘ، ܝܥܢܝ، ܡܕܪܒܐ ܕܗܓܡܝ ܠܐ ܡܕܪܫܝܘܬܐ، ܦܪܩܐ ܒܪܘܚܝܐ ܘܦܘܕܘ ܕܣܡܗ ܐܝܢܐ ܩܐ ܕܙܢ ܒܘ ܣܠܚ ܠܐ ܡܕܪܫܝܘܬܐ، ܘܐܘܥܕܘ ܟܒܥܝ ܣܝܡܝ ܠܗ ܥܠ ܕܪܒܘ ܚܪܢܘ، ܥܠ ܫܟܠ ܚܪܢܘ، ܡܠܠܬܚ ܠܠܬܚ ܒܓܢܘܢܐ، ܡܥܒܪܝܢܐ ܗܪܟܐ ܟܬܘܒܘ، ܒܩܡܝܬܘ ܒܕܝܪܝܟ، ܒܩܒܪܐ ܚܘܪܐ، ܒܕܪܒܣܝܐ، ܒܚܣܟܐ، ܘܗܕܝ ܗܕܝ ܡܡܛܝܢܐ ܠܗ ܠܝ ܩܡܫܠܘ، ܐܝܢܐ ܩܕ ܡܚܘܨܪܝܢܐ ܐܝ ܩܡܫܠܘ ܣܬܐ، ܝܥܢܝ ܠܦܘܫ، ܠܐ ܛܘܪܝܢܐ ܢܐ ܕܪܒܘ، ܐܫܡܘ ܐܫܡܘ، ܟܬܘܒܘ ܟܬܘܒܘ، ܒܬܪ ܡܢܚܬܝܢܐ ܐܘ منهاج ܟܠܗ. ܐܘܢܘ ܟܡܨܒܪܢܘ ܐܝ ܣܪܛܬܐ. ܘܡܩܒܠ ܬܬܐ، ܠܟܘ ܚܘܙܝܢܐ ܗܘܠ ܐܘܥܕܘ، سيدنا ܐܘ ܦܛܪ ܝܪܚܘ، ܕܡܫܓܠܗ ܦܬܝܚܘ، ܕܡܪܠܗ، ܝܥܢܝ، ܐܚܢܐ ܠܟ ܡܩܒܠܝܢܐ، ܒܣ ܩܝܘ ܠܟ ܢܘܦܩ ܒܘܝܘܢܘ ܟܘܡܪ ܐܚܢܐ ܠܟ ܡܩܒܠܝܢܐ. ܩܝܘ ܐܘܥܕܘ ܡܘܦܩܠܗ ܒܘܝܘܢܘ ܟܘܡܪ ܐܚܢܐ ܨܦܝܚܝܢܐ ܥܠܝ ܐܘܝܘܬܘ، ܒܣ ܠܥܠܝܢܐ ܐܘܝܘܬܘ ܠܟܘܡܪ، ܠܟ ܡܒܚܣ ܥܠܗ. ܝܥܢܝ ܡܘܚܐ ܐܫܝܘܠܐ ܕܚܠܝܩܝ ܙܬܪ ܡܦܘܢܘܝܐ ܝܢܐ، ܘܐܫܝܘܠܢܝ ܕܚܠܝܩܝ ܟܠܗ ܗܬܐ ܒܢܠܘܟ ܚܒ ܚܒ ܒܬܪܝ ܕܘ ܚܪܢܘ. ܐܘܢܘ ܟܩܘܨܡܢܘ ܗܘܟܐ بشكل ܡܕܐ ܕܡܬܪܓܡܢܘ ܠܗ. ܗܢܘ ܗܠ سيدنا ܐܘ ܦܛܪ ܝܪܚܘ ܗܝܐ ܟܬܘܐ ܝܠܗ ܐܘܝܘܬܘ ܥܡ ܕܘܪ̈ܢܘܝܐ؟ ܗܠ ܐܘ ܡܕܐ ܕܗܘܝ ܒܝ ܓܘܙܪܬܘ، ܒܝ ܩܡܫܠܘ، ܐܝܢܐ ܩܐ ܕܘ ܥܡܘ ܢܦܩ ܠܐ ܓܥܕܬ، ܠܐ ܫܘܩܘܢܐ ܒܝ ܦܪܘܬܣܬܝܘ، سيدنا ܐܘ ܦܛܪ ܝܪܚܘ ܟܝܟ ܒܘ ܦܢܝܟ، ܠܐ ܕܥ ܡܫܟܠ ܠܘܚܐ ܐܘ ܫܝܘܠܐ، ܘܡܘܚܐ ܣܬܐ ܦܐܫ ܫܠܝܘ 10 ܝܘܡܐ. ܗܠ ܗܬܐ ܐܝܐ ܓܪܬܬܐ بشكل ܡܕܐ ܟܘܒܥ ܕܡܐܡܪ ܕܡܝܢܐ ܐܘ ܚܣܝܘ ܘܣܝܥܘܬܐ ܕܟܝܬܘ ܒܝ ܩܡܫܠܘ ܕܐ ܡܕܪܫܝܘܬܐ ܕܘ ܡܪܐ ܬܘܟܘ ܠܚܕܘܕܐ. ܠܐ ܬܝܘ ܐܬܝܬܘ ܠܚܕܘܕܐ غلبة ܣܘܚܢܘ. ܝܥܢܝ ܚܕ ܣܝܢܝܠܝܘ ܐܝ ܬܘܟܘ ܠܚܕܘܕܐ. ܒܣ ܠܟܘܒܥ ܕܘ ܡܪܠܗ ܦܬܝܚܘ. ܐܘܢܘ ܗܘܟܐ ܟܡܬܪܓܡܢܘ ܠܗ، ܒܠܟܐ ܐܘ تحليلܢܘ ܠܐ ܬܝܘ ܬܪܝܨܘ، ܒܣ ܐܝܢܐ ܩܕ ܟܡܚܢܘ ܐܡܐ ܕܘܢܢܝ ܟܠܗ ܥܠ ܚܕܘܕܐ، ܠܟܘ ܩܘܕܢܘ ܦܗܡܢܘ ܐܝ ܕܪܒܘ ܥܠ ܡܕܐ ܨܦܝܚܘ ܝܘ ܕܠܝܬܘ ܥܠܝ ܝܪܥܘ. ܝܥܢܝ ܗܢܘ ܠܝܬ، ܡܘܕܥܘܢܘܬܘ ܠܝܬ، ܐܝܡܐ ܝܬܝܒܝ، ܥܠ ܐܝܢܐ أساس ܝܬܝܒܝ، ܡܢ ܘܡܢ ܝܬܝܒܝ، ܥܠ ܡܢ ܐܬܢ. ܡܢ ܟܡܬ ܥܠ ܐܘ تحليلܢܘ، ܗܠ ܗܢܘ ܣܝܢܝܠܝܘ ܠܘ ܚܣܝܘܠܢܝ ܕܡܩܒܠܝ؟ ܗܝܡܢ، ܝܥܢܝ، ܠܝܒܐ ܡܝܬ ܡܘܝܕ ܚܕ ܬܫܥܝܬܐ ܚܕܘ ܐܘ ܓܒܘ ܚܕ ܐܘ ܙܒܢܘ ܡܬܚܡܘ ܒܬܫܥܝܬܬܐ ܡܕܐ ܕحدث، ܡܕܐ ܗܘܝ ܒܙܒܢܢܘ ܘܠܐ ܚܘܝܪ ܥܠ ܐܚܪ̈ܢܐ ܟܠܗ. سيدنا ܐܘ ܦܛܪ ܝܪܚܘ ܡܪܠܗ إنه أول ما ܗܘܝ ܐܫܘܠܢܘ ܒܡܩܒܠܘܢܘܬܘ ܕܣܡܘܠܐ ܥܡ ܒقناة الميادين وحتى ܥܡ ܥܠܝܡܘܬܘ، ܢܩܕ ܡܫܓܠܗ ܥܠ ܣܘܒܘܪܘ TV، ܡܪܠܗ إنه ܐܚܢܐ ܠܐ ܡܫܓܠܢ ܥܡܝܐ، ܥܡ ܡܢܝ ܕܣܡܐ ܐܝ ܡܝܕܢܘ، ܐܚܢܐ ܡܫܓܠܢ direct ܥܡ ܪܒܘܢܬܐ ܐܘ ܥܡ ܡܫܓܠܘܢܬܐ ܝܠܝ ܡܥܒܕܢܐ، ܝܠܝ ܡܥܒܕܢܐ. ܘܡܪܠܗ، ܙܟܪܠܗ ܟܝܬܘ ܐܐ ܐܡܪܝܟܘܝܐ ܘܒܠܟܐ ܣܬܢܐ ܐܐ ܩܘܪܕܘܝܐ ܣܬܢܐ، ܗܘ ܥܡ ܡܢܝ ܟܫܓܝ. ܘܗܪܟܐ ܓܚܙܝܢܐ ܘܬܡܘ ܡܪܠܗ ܗܝܫ ܐܫܘܠܘ ܠܫܪܐ. ܘܗܪܟܐ ܟܠܗ ܟܘܡܪ إنه سيدنا موريس ܚܡܣܝܚ ܘܟܗܢ̈ܐ ܘܗܢܝ ܕܝܬܝܒܝ ܘܕܪܫܐ ܒܟܢܫܝܘ ܥܡ جهات معنية، جهات معنية إنه ܫܝ ܕܟܬܐ علاقة ܒܫܘܠܘ. ܘجهات معنية ܕܟܬܐ علاقة ܒܫܘܠܢܘ، ܚܕܡܐ ܟܕܥܝܢܐ ܒܟܢܫܝܘ ܕܗܘܝ، ܗܘ ܟܡܘ ܦܪܨܘܦܐ ܡܕܘܪܘܢܘܝܐ ܕܟܬܢܐ ܥܡ ܩܘܪܕܘܝܐ ܕܓܥܘܕܝ ܒܡܕܒܪܘܢܘܬܘ ܝܘܬܘܢܝܬܘ. ܗܢܝ ܟܘܝܐ ܕܝܬܝܒܝ ܥܡܝܐ. ܐܘܥܕܘ ܝܬܘ سيدنا ܐܘ ܦܛܪ ܝܪܚܘ ܥܡ ܐܡܪܝܟܐ ܘܥܡ ܡܫܠܐ ܕܐܢܝ ܕܕܘܪܘܢܘܝܐ ܥܡ ܩܘܪܕܘܝܐ وكذا، ܠܐ ܩܕܪ ܡܘܛܐ ܡܕܐ، لأنه ܠܐ ܡܫܚܠܦܘ ܡܕܐ، بالعكس، ܟܠ ܡܕܐ ܟܠܗ ܓܡܠܟܘ، ܠܐ ܡܐܬܪ ܠܗ أبدًا، أبدًا. ܒܣ ܗܪܟܐ ܐܝܬܘܬܬܐ، إذا ܡܪܠܢ ܗܝܐ ܝܘ ܐܝܬܘܬܬܐ ܕܟܕܥܝܢܐ ܠܗ، ܢܩܝܘ سيدنا موريس ܚܡܣܝܚ ܒܐܝܬܘܬܬܐ ܥܡ ܕܘܪܘܢܘܝܐ ܡܛܝ ܠܦܣܩܘܢܘ. معناتها ܦܣܩܘܢܘ ܕܣܟܘܪܘ ܕܡܕܪܫܝܘܬܐ ܘܡܕܐ ܕܟܝܬ ܬܡܘ، ܗܘ ܦܣܩܘܢܘ ܕܕܘܪܘܢܘܝܐ ܝܘ، ܠܐ ܬܝܘ ܕܐܡܪܝܟܘܝܐ ܘܠܐ ܬܝܘ ܕܩܘܪܕܘܝܐ ܣܬܢܐ ܢܩܝܘ ܟܝ ܒܝܬ ܡܪܢܘ. ܝܥܢܝ ܒܫܓܠܝܬܐ، سيدنا ܐܘ ܦܛܪ ܝܪܚܘ يمكن ܓܡܫܚܠܦ ܐܘ ܟܘܒܐ ܣܪܛܘ ܥܠ إنه ܐܡܐ ܡܠܝܕܐ ܢܩܝܟܐ ܒܠܟܐ ܠܐ ܬܘܐ غلبة ܒܕܘܟܬܐ ܐܘ ܠܐ ܬܘܐ ܚܕܡܐ ܓܠܘܙܡ ܕܘܝܘ. ܗܢܘ ܡܓܒܘ ܝܥܢܝ. ܡܓܒܘ ܚܪܢܘ ܚܕܡܐ ܡܪܠܝ، ܐܝܓܪܬܘ ܙܒܢܝܕܐ 5 ܒܝܪܚܘ. 5 ܒܝܪܚܘ سيدنا موريس ܚܡܣܝܚ ܟܬܘܐ ܥܡ سيدنا ܐܘ ܦܛܪ ܝܪܚܘ ܒܕܪܡܣܘܩ. ܐܝܓܪܬܬܐ ܩܝ ܓܡܫܕܪܬ ܠܗ؟ معناتها ܐܝܓܪܬܬܐ ܠܐ ܬܘܐ ܠسيدنا موريس ܚܡܣܝܚ. لأنه ܬܡܘ ܟܝܒܐ ܕܡܪܠܗ ܝܘ ܒܦܝܡܘ، ܟܝܒܐ ܕܒܝܠܗ ܝܘ ܒܐܝܕܘ. ܒܣ سيدنا موريس ܚܡܣܝܚ ܗܝܫ ܬܡܘ ܝܘ، ܐܝܓܪܬܬܐ ܦܪܝܣܘ ܠܡܕܝܐ. ܦܪܝܣܘ ܡܛܝܘ ܠܡܨܥܘܝܐ ܕܫܘܕܥܘ. ܚܕܡܐ ܡܛܝܘ ܠܢ ܐܠܝܢܐ ܣܬܢܐ. ܐܢܩܝܘ، ܐܡܕܐ ܕܟܘܒܥ ܐܝܒܐ ܕܘܡܪ، إنه يلا ܗܬܐ ܕܘ ܣܚܪܝܬܘ ܣܬܢܐ ܦܐܝܬܘ، أول ܢܩܐ ܡܪܗ ܓܕ ܡܘܠܦܝܢܐ منهاج كاملܘ، ܒܬܪ ܡܪܗ ܓܕ ܡܘܠܦܝܢܐ ܠܗ ܠܣܕܪܘ ܩܕܡܘܝܘ ܘܬܪܝܘܢܘ، ܒܬܪ ܡܪܗ ܓܕ ܡܘܠܦܝܢܐ ܒܣ ܐܟܬܘ ܕܣܪܝܘܝܘ ܘܕܡܘܣܝܩܐ ܠܣܕܪܘ ܩܕܡܘܝܘ ܘܬܪܝܘܢܘ، ܘܒܬܪ ܚܕܡܐ ܡܪܗ ܒܡܩܒܠܢܝܘܬܐ ܚܪ̈ܢܐ، ܒܬܚܪܣܝܘܬܐ ܚܪ̈ܢܐ ܣܡܢܐ ܥܠ ܠܫܘܢܘ، ܕܡܫܠܘ، ܕܣܥܬܘ، ܕܒܝܬ ܣܦܪܘ ܕܐܘܪܗܘܝ، ܝܠܝ ܒܣܡܠܗ ܐܟܬܘܢܝ ܡܝܩܪܘ ܓܠܝܢܘܣ ܥܝܣܐ، ܟܐܡܪ، ܐܘ ܕܐܚܢܢ ܩܕ ܡܫܪܝܠܢ ܒܣܘܪܝܘܝܐ ܒܡܘܣܝܩܐ، ܘܒܬܪ ܫܬܘ ܫܬܘ ܩܡ ܡܙܝܕܢܢ، ܩܡ ܡܚܬܝܢܐ ܡܐܬܡܬܝܟ، ܐܡܢܘܝܘܬܘ، ܐܡܬܐ، ܚܣܒܝܘ، ܒܡܢ ܟܒܥܝ ܕܡܝ ܠܗ الرياضيات، ܘܒܬܪ ܩܡ ܡܙܝܕܝ ܫܡܢܬܘ، ܡܟܠܫܘ ܚܝ̈ܐ، ܘܒܬܪ ܩܡ ܡܫܓܘܠܝ ܒܡܟܬܒ ܙܒܢܘ ܘܗܘܟܐ. ܐܢܩܝܘ، ܡܥܢܬܐ ܡܢܚܬܐ ܡܢܗܓ ܕܟܒܥܝ ܠܗ ܟܘܠܗ. ܡܥܢܬܐ سيدنا 14 ܝܪܚܘ ܠܘܙܡ ܕܡܝܢܐ ܠܗ، إنه ܐܦܣܩܘܢܘ ܠܬܘܐ ܒܐܡܪܝܟܐ، ܘܠܬܘܐ ܓܐ ܒܩܪܕܘܝܐ، ܟܬܘܐ ܓܐ ܒܕܘܪܘܢܘܝܐ. ܘܐܝܙܐ ܐܫܘܘܠܘ ܟܬܘܐ ܓܐ ܒܕܘܪܘܢܘܝܐ، ܡܥܢܬܐ ܗܢܢܐ ܕܣܟܪܐ ܐܡ ܡܕܪܫܝܘܬܐ، ܘܗܢܢܐ ܟܢ ܟܣܝܡܝ ܦܪܣ ܥܠ ܥܡܝܕܢ، ܘܟܠܝܬܘ ܟܕ ܡܐܡܪ ܠܘ ܚܕ ܕܢܦܝܩܐ ܐܝܒܐ ܥܡܝܕܢ ܠܐܘܪܚܘ ܘܛܘܪܐ ܐܩܦ ܠܗ ܕܡ ܡܕܪܫܝܘܬܐ، ܘܡܟܫܬܚܐ ܗܢܝ ܕܒܝܥܝ ܕܙܒܛܝ ܘܕܡܝܕܝ، ܘܟܦܫܝ ܥܠ ܡܕܪܫܝܘܬܝܕܢ، ܡܟܫܬܚܢܐ ܡܕܟܘܬܢܝ ܘܢܦܝܩܝ ܓܪܗܛܝ ܒܐܘܪܚܐ، ܒܬܪ ܡܡܚܝܠܢ ܐܒ ܒܘܓܪܬܐ ܒܗܘܐ، ܐܢܩܝܘ ܟܒܝ ܕܡܪܢܘ، إنه هل يا ترى ܐܚܢܐ ܐܥܝܬܘ ܗܝܐ ܐܚܣܝܐ ܘܟܗܢܝܘ، ܘܠܐ ܐܥܝܬܘ ܗܝܐ ܐܥܡܘܝܘ؟ ܐܝܙܐ ܐܥܡܘ ܠܡܩܒܠܐ. ܩܝܠ ܟܠܝܢܐ ܥܡ ܐܥܡܘ، ܟܠܝܢܐ ܥܡ ܦܠܩܘ ܟܠܝܘ ܥܡ ܩܪܕܘܝܐ ܘܓܡܠܚܝܢܐ ܒܨܒܝܘܢܝܕܐ. ܐܚܢܐ ܐܝܫ ܟܕ ܡܐܡܪ ܠܘ ܚܕ سيدنا، ܐܫܓܠܝܬܐ، سيدنا 14 ܝܪܚܘ ܡܪܘܠܗ، ܡܪܗ ܐܚܢܐ ܗܝܫ ܡܨܝܪܝܢܐ ܒܫܠܛܢܘܬܐ ܕܣܘܪܝܐ، ܘܗܝܫ ܫܠܛܢܘܬܐ ܕܣܘܪܝܐ ܫܟܚܬܘܝܘ، ܘܗܝܫ ܘܗܝܫ ܘܗܝܫ. ܟܚܙܝܢܐ ܐܢܐ ܩܗܪܝܬܘ ܥܘܕܘ، ܠܘ حتى ܥܡ ܫܠܛܢܘܬܐ ܕܟܬܢܝܬܘ ܠܟܠܘܟ ܥܘܕܬ، ܟܠܘܟ ܥܘܕܬ ܥܡ ܩܪܕܘܝܐ ܒܣ. ܡܠܚܠܘܟ ܥܠ ܐܦܣܩܘܢܘ ܕܕܘܪܘܢܘܝܐ ܒܣ. ܕܕܘܪܘܢܘܝܐ ܟܡܬ. ܕܕܘܪܘܢܘܝܐ. ܝܥܢܝ ܗܢܘ ܝܫܘܠܐ. ܟܝܬ ܗܪܟܐ ܫܝܘܠܘ ܟܘܡܢܘ ܒܕܘܟܬܝܘ، ܣܒܪܝ ܝܠܕܙ ܟܡܫܐܝܠ، ܟܐܡܪ ܐܝܕܐ ܐܝܡܬܐ ܟܣܬܘ ܒܘ ܟܢܫܝܝܘ ܗܘܐ، ܗܘ ܕܣܝܡܘܐ ܡܨܥܘܝܘܬܘ ܒܘ ܟܢܫܝܢܘ، ܩܝܠ ܟܡܫܝܠܝܬܘܢ ܡܢ ܗܘܝ ܒܘ ܟܢܫܝܢܘ. ܘܐܘܢܘ ܟܘܕܥܢܘ، ܒܣ ܗܬ ܗܘܝ ܠܘܟ ܐܣܘܪܐ ܓܡ ܐܓܠܒ ܢܘܫܐ. ܐܝܡܬܐ ܟܣܬܘ ܡܢ ܡܪܠܐ، ܡܢ ܢܦܩ ܒܘ ܟܢܫܝܢܘ، ܗܝܐ ܡܢ ܡܪܠܐ؟ إنه ܣܡܠܝ ܐܣܘܪܐ ܡܫܝܠܝ ܡܥܠܢܝ ܕܟܬܘܢ ܫܟܝܚܐ ܒܟܢܫܝܘ، ܘܟܬܘܐ ܚܡܢܝ ܡܢ ܢܘܫܐ ܕܟܬܘܢ ܫܟܝܚܐ ܒܟܢܫܝܘ، ܐܝܡܬܐ ܟܣܬܘ ܡܢ ܟܠܘ ܦܪܘܣ ܟܬܘܐ. ܡܠܐ ܐܝܡܬܐ ܟܣܬܘ ܐܚܢܐ ܢܝܫܝܕܢ ܟܬܘܐ إنه ܕܡܢܣܝܢܐ، ܕܡܚܦܝܢܐ ܐܒܠ ܒܘܠܢܘ ܕܗܘܝ، ܕܠܡܘܛܐ ܠܕܟܬܘ، ܡܢ ܕܡܝܢܐ ܟܠܝܢܐ ܐܥܠܐ، ܝܥܢܝ ܟܝܬ ܕܗܘܐ ܡܕܘܢܐ ܠܬܢܐ ܛܘܒܐ ܠܦ ܥܡܝܕܢ أبدًا. ܡܘܚܐ ܐܚܢܐ ܚܙܝܠܢ إنه والله ܠܘ ܫܘܘܠܢܘ ܓܠܘܙܡ ܡܢܣܝܢܐ ܡܩܪܒܝܢܐ. ܘܒܡܝܕܢܘ ܐܒܥܝܢܐ ܐܚܢܐ ܠܬܢܐ طرف ܒܫܘܘܠܢܘ، ܠܬܢܐ ܠܘ ܥܡܢܘ ܕܪܚܫܘܝܢܐ، ܐܚܢܐ ܥܡ إنه ܕܡܫܪܐ ܩܛܪܢܘ ܒܐܘܪܚܘ ܕܓܡܩܒܠܝ ܟܠܗ ܐܓܒܐ ܐܝܒܐ، ܠܓܢ ܠܘܐ ܩܛܪܘ ܘܕܘܐ ܩܝܡܬܘ ܥܠ ܥܡܝܕܢ. ܗܢܘ ܡܝܕܐ ܕܡܫܓܠܐ ܐܝܡܬܐ ܟܣܬܘ، ܘܡܪܠܐ ܐܝܒܐ ܒܟܢܫܝܘ، إنه ܡܛܝܢܐ ܡܫܓܠܢ ܐܥܝܬܘ ܐܘ ܐܡ ܡܬܠܘܢܐ ܕܥܝܬܘ، ܘܐܡ ܡܘܬܒܐ ܕܥܝܬܘ، ܐܟܘܗܢܐ، ܘܣܝܥܘܬܘ ܕܡ ܡܕܪܫܝܘܬܘ ܗܢܝ ܡܫܓܠܢ ܐܪܢܝܬܐ ܘܡܚܬܐ ܐܢ ܢܘܩܙܐ ܕܟܒܥܢܐ ܘܝܠܝ ܐܒܝܥܝ ܐܝܒܝܐ ܕܡܫܘܫܛܝ ܬܘܪܝܦܘ ܣܘܪܝܘܝܘ ܒܡܕܪܫܝܘܬܝܕܢ، ܒܣ ܒܐܘܪܚܘ ܩܢܘܢܘܝܘ ܪܫܡܘܝܘ. ܡܪܗ ܓܡܙܝܕܝ ܐܫܥܬܘܬܐ ܕܬܘܠܝܦܘ ܕܣܘܪܝܘܝܐ ܣܝܡܝ ܟܠ ܝܘܡܘ ܗܪ ܓܘ ܣܘܪܝܘܝܘ. ܠܘ ܒܣ 2 ܫܥܬܘܬܐ ܒܫܬܘ، ܓܣܝܡܝ 5 ܫܥܬܘܬܐ ܒܫܬܘ. ܒܣ ܡܪܗ ܣܬܢܐ، ܐܚܢܐ ܐܟܬܘܒܐ ܝܠܝ ܟܠܢ ܡܘܠܦܝܠܢ ܐܥܕܘ ܕܐܣܪܬܘ ܕܢܨܝܒܝܢ، ܗܢܟܢܐ ܝܠܝ ܓܕ ܡܘܠܦܝܢܐ ܠܘ ܐܟܬܘܒܐ ܕܕܘܪܘܢܘܝܐ ܕܟܠ ܟܒܥܝ ܐܥܕܘ ܕܡܠܚܬܢܐ. ܘܡܪܗ ܣܬܢܐ، ܐܚܢܐ ܦܬܚܝܢܐ ܐܕܪܒܘ ܠܡ ܡܠܦܘܢܐ ܕܐܘܠܦܬܘ، ܐܡ ܡܠܦܘܢܐ ܕܬܘܠܝܦܘ ܕܠܫܢܘ ܣܘܪܝܘܝܘ ܕܕܘܪܘܢܘܝܐ، ܐܝܙܐ ܟܒܥܝ ܕܘܬܢ ܠܡ ܡܕܪܫܝܘܬܝܕܢ ܘܡܘܠܦܝ ܒܟܬܘܒܝܕܢ، ܐܚܢܐ ܠܝܬ ܓܒܝܢܐ ܩܛܪܘ، ܒܣ ܐܡ ܡܠܦܘܢܢܝ ܟܘܢ ܡܠܦܘܢܐ ܥܝܕ ܕܡ ܡܕܪܫܝܘܬܐ. ܝܥܢܝ ܓܡܝܕܝ ܐܙܘܙܬܐ ܡܡ ܡܕܪܫܝܘܬܐ ܠܘ ܡ ܕܟܬܘ ܚܪܝܬܘ. ܗܢܝ ܘܝܐ ܐܢ ܢܘܩܙܐ ܕܡܚܬܢܐ. ܠܡܚܬܐ ܢܘܩܙܐ ܚܪܢܐ، ܘܡܪܠܗ إنه ܐܕܘܪܘܢܐ ܡܪܗ ܠܘ، ܐܚܢܐ ܐܥܕܘ، كمان ܗܬܐ ܐܫܓܠܝܐ ܡܕܘܠܝ ܥܠ ܒܐܣܘܪܐ ܣܡܝܠܢ ܥܡ ܐܝܡܬܐ ܟܣܬܘ، ܡܪܗ إنه ܐܚܢܐ، إنه ܓܠܘܙܡ ܫܡܥܝܢܐ ܐܕܘܪܘܢܐ ܡܟܡܝ، ܘܛܡܘ ܡܫܓܠܐ ܝܫܘܥ ܓܒܪܝܐ، ܘܟܬܘܐ ܥܡܗ طبعًا ܢܘܫܐ ܚܪܢܐ، ܡܪܠܗ، ܐܚܢܐ ܝܐ ܢܘܫܐ ܟܠܢ ܣܝܡܝܢܐ ܐܡܝܕܢܘ ܠܓܢ ܐܩܪܕܘܝܐ ܕܠܣܟܪܝ ܐܡ ܡܕܪܫܝܘܬܝܕܢ. ܡܩܒܠܘ ܒܬܘܠܝܦܘ ܕܟܬܘܒܢܝ ܕܝܕܝܢܐ، ܐܥܕܘ ܡܩܒܠܘ ܒܣܕܪܘ ܩܡܘܝܘ ܘܬܪܝܘܢܘ، ܐܕܝܐ ܠܓܢ ܐܚܢܐ ܕܡܚܘܝܢܢ ܠܩܪܕܘܝܐ، إنه أوكي ܡܛܝܢܐ ܠܕܟܬܘ، إنه ܟܠܢ ܕܡܝܢܐ ܠܩܪܕܘܝܐ، إنه ܟܠܢ ܡܘܠܦܝܢܐ ܐܡܢܗܓ ܠܘ منهاج ܕܫܘܠܛܢܘܬܐ، ܘܒܡܝܕܢܐ ܐܚܢܐ ܗܘܟܐ ܟܒܥܝܢܐ، ܘܠܓܢ ܕܡܐ ܐܠܦܢ̈ܐ، ܟܝܒܢ ܐܚܢܐ ܕܒܝܢܢ معاشات ܡܓܒܝܢܐ ܠܡܝ ܥܙܒܝܬܘ، ܐܝܙܐ ܟܒܥܝܬܘ، ܗܬܘ ܗܘܘ ܐܚܢܐ ܣܬܢ ܟܒܝܢܐ، ܠܡܐ ܐܠܦܢ̈ܐ ܝܠܝ ܟܠܢ ܓܡܘܠܦܝ ܠܗ ܫܘܪܐ. ܒܣ ܓܠܙܡ ܝܬܘܠܕ منهاجܢܐ ܕܝܬܐ، ܠܘ ܕܝܕܝܢܐ. ܗܢܐ ܥܝܢܝ ܝܫܘܥ ܓܒܪܝܐ ܐܙܠܗ ܟܘܡܢܐ ܠܝܕܪܟܐ، ܡܗܕܕ ܠܗ ܐܡܫܐ ܠܗ ܕܐ ܡܕܪ̈ܫܝܬܐ ܬܡܐ، ܚܕ ܡܒܒܐ ܠܗ ܣܠܝܡܢ ܝܘܣܦ ܚܛܦܗ، ܡܗܕܕܝ ܠܗ ܬܡܐ، ܘܐܡܪܝܢܐ ܩܕ ܠܡܢ ܚܬܝܬܘ منهاجܢܐ ܟܠ ܚܘ ܓܡܟܠܦܟܝܢܢ، ܝܥܢܝ ܥܝܢܝ ܝܫܘܥ ܓܒܪܝܐ ܕܡܗܕܕ ܠܗ. ܝܥܢܝ ܟܡܚܬܝ ܐܝ ܡܫܬܐܠܢܘܬܐ ܒܝܕܐ ܒܩܕܠܐ ܕܝ PYD ܕܟܘܪܡܢܓ، ܠܓܢ ܕܡܝܚܙܐ ܕܓܕܘܬܢ ܓܕܣܘܚܪܢܐ. ܘܡܝܚܣܪܚܪܬܐ ܗܢ ܓܚܛܦܝ، ܓܗܓܡܝ ܥܠ ܣܠܝܡܢ ܝܘܣܦ، ܥܠ ܡܠܦܢܐ ܥܝܣܐ ܪܫܝܕ، ܘܓܦܪܕܝ، ܓܕܡܝ، ܐܐ ܟܬܒܢܝ ܟܠܙܡ ܡܢ ܚܬܝܬܢܐ. ܝܥܢܝ ܟܚܙܬ ܒܬܪܝ ܠܫܢ̈ܐ ܟܡܫܓܠܝ، ܥܠ ܬܪܝ ܠܚܘܠܐ ܟܡܫܬܥܢ. ܐܢܐ ܐܘ ܡܕܐ ܕܥܕܬ ܕܡܚܟܐ ܠܘܟ ܟܠܗ، ܐܘ ܡܕܐ ܟܠܗ، ܝܥܢܝ ܟܚܙܝܢܐ، ܠܝܬܐ ܗܫ ܡܕܐ ܚܕܝ ܥܕܬ ܟܡܙܒܛ ܒܐܝܕܘ ܕܟܐܡܪ ܗܢܐ ܐܘ ܥܕܐ ܢܦܩ ܡܘܕܥܢܘܬܐ ܩܪܚܬܐ ܡܝ ܦܛܪܝܪܟܘܬܐ. ܗܫ ܟܠܢ ܗܘܟܐ ܒܥܬܡܐ، ܠܐ ܟܕܥܝܢܐ ܡܢ ܝܘ ܟܢܦܩ ܒܐܘ ܒܝܢܢܐ، ܐܘ ܒܝܢܢܐ ܡܢ ܫܝܘܠܐ ܚܠܩ ܠܗ ܒܝܢ ܕܘ ܥܡܐ، ܚܙܐ ܠܝ ܐܢܐ ܢܫ̈ܐ ܕܟܬܒܐ ܡܫܓܠܐ ܐܥܠܗ ܒܘ عربي، ܒܘ Facebook ܒܘ ܢܩܘܨܐ. ܡܢ ܟܡ ܝܘ ܥܡܐ، ܥܝܢܝ ܝܐ ܫܝܠܢܝ ܕܟܡܫܝܠܝܢܢ، ܗܢ ܟܣܬܐ ܟܡܫܝܠܢ، ܡܢ ܟܡ ܝܫܡܥܢ؟ ܝܥܢܝ ܗܢ ܥܝܢ ܕܫܘܘܠܐ ܢܐ ܓܡܫܝܠܢ، ܘܓܡܫܝܠܝ ܫܘܘܠܐ ܣܬܢܐ نقاط ܙܬܪ، ܝܥܢܝ ܐܢܛܢ ܠܒܘܠܘ، ܐܡ ܩܒܠܢܝܘܬܐ ܕܣܡܝ ܠܗ سيدنا ܦܛܪܝܪܟܐ ܘܡܕܐ ܕܡܫܓܠܐ ܐܒܐ سيدنا ܦܛܪܝܪܟܐ، ܘحتى ܐܢܛܢ ܠܒܘܠܘ ܣܬܢܐ ܐܡ ܩܒܠܢܘܬܐ ܕܣܡ ܠܗ Assyria TV ܥܡ سيدنا ܦܛܪܝܪܟܐ، ܕܡܪ ܠܗ ܐܒܐ سيدنا ܦܛܪܝܪܟܐ إنه ܢܩܐ ܕܐܬܝ ܠܗ ܫܘܘܠܐ إنه ܐܕܘܪܢܝܐ ܟܡܝ ܟܚܫܒܝ إنه ܟܬܘܐ ܐܘܝܘܬܐ، سيدنا ܦܛܪܝܪܟܐ ܡܪ ܠܗ ܗܢ ܗܘܟܐ ܟܚܫܒܝ، إنه ܠܐ ܟܚܫܒܢܘ ܚܕܡܐ ܗܢ ܟܚܫܒܝ، إنه ܟܡܪܢܘ ܡܕܐ ܕܟܝܬ ܓܒܝܢܐ. ܘܛܡܐ ܣܬܢܐ، ܐܢܐ ܫܟܠ ܓܡܫܝܠܝ، ܝܥܢܝ ܗܬ ܡܪ ܠܘܟ ܛܡܐ ܠܝܬ، ܘܥܕܐ ܗܪ ܟܐ ܟܡܚܘܐ ܥܝܬܐ ܟܬܠܗ، ܐܫܡܗ، ܣܡ ܠܗ ܐܣܘܪܐ ܐܥܡܝܐ ܘܡܛܝܘ ܠܐܘܝܘܬܐ ܐܥܡܝܐ، ܘܗܬܐ ܣܐ كمان ܫܘܘܠܐ ܐܝܡܐ ܡܛܝܘ، ܐܝ ܕܪܒܐ ܡܛܝܘ، ܘسيدنا ܦܛܪܝܪܟܐ ܡܪ ܠܗ ܐܚܢܐ ܟܠܢ ܕܘܣܐ ܕܘܣܐ ܥܡ ܚܣܝܘ ܡܘܪܝܣ ܥܡ ܣܝܚܢܐ، ܘܗܘ ܪܫܐ ܕܡܪܥܝܬܐ، ܗܘ ܟܘܕܥ ܡܢ ܝܘ ܐܛܘ ܘܗܢܝܘܢܐ ܕܡܪܥܝܬܝܕܐ، ܘܟܠܗ ܟܣܡ ܠܗ ܘܐܚܢܐ ܐܥܡܝܢܐ ܘܟܡܣܬܫܪ ܠܢ ܘܟܣܘܝܡ. معناتها سيدنا ܦܛܪܝܪܟܐ ܟܬܠܗ ܚܒܪܐ ܒܟܠ ܡܕܐ، ܠܝܒܐ ܕܐܡܪ ܐܢܝ ܗܢܝ ܟܚܫܒܝ ܘܗܢܝ ܠܐ ܟܚܫܒܝ. معناتها ܠܐ، ܟܠܗ ܟܝܬ ܐܘܝܘܬܐ ܘܟܠܗ ܡܝܬܠܟ ܐܥܠܗ. ܐܢܐ ܫܣܬܢܐ ܓܡܫܝܠܝ ܐܕܝܥܬ إنه ܒܐܓܪܬܬܐ إنه، ܝܥܢܝ، ܥܠ ܡܢ، ܩܝ ܡܫܓܘܠܬ ܥܠ ܦܬܘܚܐ ܕܡ ܡܕܪܫܝܘܬܐ. ثانية ܫܡܥܘܢ، ܓܡܟܠܢܘܟ، ܫܡܥܘܢ، ثانية. ܐܘܥܕܐ ܐܘ ܡܕܐ ܕܡܪ ܠܘܟ ܐܘܠܨܝܐ ܗܘܐ، ܗܢܐ ܕܡܢ سيدنا ܐܘ ܦܛܪܝܪܟܐ، ܐܘܥܕܐ ܟܘܬܐ ܠܒܠܝ، ܒܘ ܡܩܒܠܢܘܬܐ ܕܐܚܢܐ ܣܬܐ ܕܣܡ ܠܗ ܥܡܗ، ܐܘܡܪ ܝܥܢܝ، ܐܢܕܝ ܣܟܝܬ ܐܘ ܚܣܝܘ ܬܡܐ ܟܬܠܗ ܚܐܪܘܬܐ ܐܝܕܐ، ܝܥܢܝ ܟܠܙܡ ܗܝܐ ܫܘܪ ܢܩܐ ܬܪܬܐ. ܠܐ ܬܝܘܟܐ. ܐܝܢܐ ܩܝܘ ܐܝ ܡܥܢܝܕܐ، سيدنا ܚܣܝܘ ܡܘܪܝܣ ܡܣܝܚ، ܙܬܢ ܡܪ ܠܗ، ܙܬܢ ܡܕܐ قرار، ܘܒܘ ܒܝܘܢܐ ܕܦܪܣ ܗܘܐ ܠܗ، ܐܝܢܐ ܩܕ ܥܝܢܝ ܒܘܠܠܝܘ ܕܗܓܡܗ ܥܠ ܡܠܦܢܐ ܥܝܣܐ ܪܫܝܕ، ܡܪ ܠܗ ܐܘܡܪ، ܐܚܢܐ ܠܐ ܓܡܢܚܬܝܢܐ ܐܘ منهاجܢܐ. ܘܕܪܝ ܫܒܬܐ ܐܝܢܐ ܩܕ ܡܗܙܡ ܚܛܝܦ ܣܠܝܡܢ ܝܘܣܦ، ܐܘܡܪ، ܐܝܢܐ ܩܕ ܡܣܚܘܪ ܝܐ ܡܕܪܫܝܘܬܐ ܐܢܝ ܐܚܢܐ ܟܣܘܚܪܝܢܐ ܐܥ ܥܝܬܘܬܐ. ܝܥܢܝ معناتها سيدنا ܡܘܪܝܣ ܡܣܝܚ ܗܘ ܠܗ قرار. ܐܝܢܐ قرار ܝܘ، ܝܥܢܝ ܐܝܢܐ ܩܝܘ، مادام ܟܬܠܗ ܐܝ ܚܐܪܘܬܬܐ ܕܘܒܐ قرار ܥܠ ܗܢܢܘ، ܥܠ ܡܕܪܫܝܘܬܐ، ܥܠ منهاجܢܘ، ܡܕܐ ܣܬܐ ܝܥܢܝ، ܐܝܢܐ ܩܝܘ ܥܠ ܡܢ ܟܘܕܥܪܝܢܐ ܥܠ ܥܝܢܝ ܡܕܐ؟ ܗܝܡܢ، ܝܥܢܝ، سيدنا ܡܘܪܝܣ ܡܣܝܚ ܡܘܦܩ ܠܗ ܡܩܪܚܢܘܬܐ ܩܪܚܬܐ، ܘܘܪܩܐ ܩܡܝܬܐ، ܐܘܝܘܬܐ ܬܪܡܝܢܐ ܩܡܝܬܐ ܕܟܬܘܐ، إنه ܐܚܢܐ متفقين ܐܝܙ ܒܬܪ ܡܐ ܕܝܬܒܝ ܐܘ ܡܠܚܝܢܐ ܥܠ ܡܕܐ ܕܟܡܝܕܝ ܠܗ ܐܣܝܥܘܬܐ، ܝܥܢܝ ܢܩܕ ܡܬܥܘܢ ܐܣܝܥܘܬܐ ܐܘ ܡܘܛܢ ܠܕܟܬܐ ܠܢܘܩܙܐ ܡܫܘܬܦܬܐ، ܐܫܘܬܘܣܝܕܢ ܥܡ ܐܫܘܬܘܣܐ ܕܕܘܪܢܝܐ، ܢܩܝܘ ܓܕ ܡܛܒܩܝܢܐ ܐܘܝܘܬܬܐ. ܢܩܕ ܠܐ ܓܡܘܛܢ ܐܚܢܐ ܐܘܝܘܬܬܐ ܓܡܚܘܝܘ ܟܘܝܘ ܠܓܝܬܐ، ܟܘܝܘ ܠܚܝܬܐ، ܟܘܝܘ كأنه ܠܐ ܬܫܟܚܬܐ. ܡܫܓܠܐ ܐܫܓܠܝܬܐ ܩܪܝܚܐ. معناتها ܢܩܕ ܡܪ ܠܗ ܗܘܟܐ ܒܬܪ ܡܝܢܐ ܒܬܪܝ ܝܘܡܐ ܬܠܬ ܝܘܡܐ ܓܢܘܦܩ والله ܟܝܬܘ ܐܘܝܘܬܐ ܚܕܬܐ. ܝܥܢܝ ܫܘܘܠܐ ܢܐ ܗܢܝ غلبة غلبة، ܝܥܢܝ ܡܟܠܐ ܟܘܐ. ܝܥܢܝ ܝܘܡܐ ܟܡܝ ܟܝܬ ܐܘܝܘܬܘ، ܝܘܡܐ ܟܡܝ ܠܝܬ ܐܘܝܘܬܘ. ܝܘܡܐ ܟܡܝ ܡܛܝܢܐ ܠܕܘܟܬܘ، ܒܣ ܐܕܘܪܘܢܘܝܐ ܒܦܪܣ ܚܙܘܬܐ ܡܢ دقيقة ܩܡܝܬܐ ܟܡܫܓܠܝ ܗܘܘ إنه ܟܝܬ ܐܘܝܘܬܘ. ܘسيدنا ܐܦ ܦܛܪܝܪܟܐ ܟܡܚܘܐ ܡܩܒܠܘܝܐ ܒܫܓܠܝܬܐ. ܐܚܢܐ ܡܫܓܠܢ ܘܟܕܥܝܢܐ ܘمتفقين ܡܫܓܠܝ ܗܘܘ. ܗܠ ܝܐ ܬܘܪܐ ܐܫܘܘܠܘ ܗܪܟܐ ܐܠܝܐ ܘܩܘܡܐ ܕܥܡܐ ܟܠܗ، ܩܪܢܦܢܢ ܐܥܠܗ، ܗܠ ܟܝܬܘ ܐܘܝܘܬܘ ܒܝܢܘܬܝܟܘܢ، ܒܝܢ ܕܥܝܬܘ ܘܒܝܢ ܕܐܕܘܪܘܢܘܝܐ، ܐܥܡܐ ܠܟܘܕ ܥܝܒܐ؟ ܗܠ ܝܐ ܬܘܪܐ ܚܕ ܡܐܡܪ ܠܢ، ܩܝܡܬܝ ܟܐ ܕܥܡܐ ܕܩܐܡ ܒܪܟ ܫܝܕܐ ܒܡܝܕܐ ܕܡܚܣ ܠܗ ܥܠ ܐܙܥܬܝܕܗ، ܥܠ ܥܬܝܕܘܬܘ ܕܐܢܐ ܥܝܡܝܕܗ، ܐܙܥܬܝܕܗ ܥܠ ܡܕܪܫܘܬܝܕܗ، ܕܡܩܡ ܠܗ ܠܘ جيل ܘܬܪܝ ܘܬܠܘܬ. ܗܢܝ ܗܘܝ ܠܗ ܡܕܪܫܬܐ، ܡܕܪܫܘܬܢܝ ܙܬܪ ܡܢ 70 ܫܢ̈ܐ ܥܒܘܕܐ. ܗܠ ܝܐ ܬܘܪܐ ܐܢܘܫܐ ܕܙܝܥܝܐ ܥܠܝܐ ܗܢܟ، ܗܢܘ ܡܝܕܐ ܠܬܘܐ ܒܚܫܘܒܐ ܕܥܝܬܘ؟ ܗܠ ܝܐ ܬܘܪܐ ܚܫܘܒܐ ܐܥܝܬܘ، إنه ܐܥܡܐ ܕܘܟܬܘ ܝܘ، ܠܟܕ ܡܫܝܐ، ܠܟܕ ܡܣܘ، ܘܓܡܝܬܦܝܬܘ ܐܘܝܘܬܬܐ ܕܟܬܐ ܥܡ ܐܕܘܪܘܢܘܝܐ؟ ܝܥܢܝ ܐܫܘܘܠܗ ܟܠܗ ܗܪܟܐ ܢܐ. ܕܩܐ ܚܪܬܐ ܓܡܝܫܝܠܝ. ܐܥܡܐ ܐܥܕܘ ܡܢ ܓܕܘܐ ܐܟܠܝܬܝܕܗ. ܐܥܡܐ ܕܩܐܡ، ܝܠܝ ܡܚܬ ܠܗ ܪܘܚܗ، ܩܘܡܐ ܕܙܝܢܘ ܕܐܕܘܪܘܢܘܝܐ. ܘܟܠܝ ܒܦܘܬܝܗ. ܗܢܟ ܡܢ ܓܕܡܘ ܐܥܝܬܘ ܐܠܝܐ. ܓܕܡܘ ܓܡܠܝܬ، ܐܥܕܘ ܡܘܠܝܬܘ ܕܣܕܪܘ ܩܕܡܘܝܐ ܘܬܪܝܘܢܘ. ܒܩܢܘܢ̈ܐ ܕܫܘܠܛܢܘܬܘ ܕܣܘܪܝܐ. ܒܣ 100,000 ܟܬܘܒܐ منهاج ܠܬܝܘ ܡܩܒܠܘ، ترخيص ܟܙܝܘ. ܓܠܘܙܡ ܕܕܥܝ، ܐܝܢܐ ܩܝܘ ܡܢ ܓܕܘܐ ܒترخيص ܕܡܕܪܫܘܬܢܝ. ܡܢ ܓܕܘܐ ܒܥܬܝܕܘܬܘ. ܘܐܝܙܐ ܡܩܒܠܢ ܒمنهاجܢܘ. منهاجܢܘ ܡܢܝܘ ܕܟܡعترف ܐܒܗ. ܬܪܠܡܝ ܠܢ ܟܝܬܘ جامعات ܐܥܕܘ ܣܝܡܝ ܒܓܘܙܪܬܘ، ܘܟܝܬܘ جامعات ܓܕܡܝܣܘܡܝ، ܘܟܝܬܘ ܢܘܫܐ ܟܙܢܐ ܠغير ܕܘܟܘܬܐ، ܗܬ ܫܓܠܝܐ ܟܠܗ ܟܒܥܠܗ ܙܒܢܘ ܝܪܝܟܘ ܕܘܝܘ. ܗܠ ܝܐ ܬܘܪܐ ܡܠܟܢܘ ܥܠ ܫܓܠܝܐ ܕܡܪܘܠܗ ܝܘܣܦ ܒܬܘܪܘ، لقد ܟܘܡܪ ܩܝ ܡܐ، ܐܝ ܓܘܙܪܬܘ ܐܝܟܘ ܝܘ، ܩܝ ܠܬܝܘ ܗܝܫ ܦܠܩܘ ܡܢ ܣܘܪܝܐ. ܩܝ ܠܬܝܘ ܫܘܠܛܢܘܬܘ ܛܡܘ، ܘܒܥܝܕܐ ܙܒܢܘ ܟܘܡܪ، ܐܚܢܐ ܟܬܠܢ منهاجܝܕܐ. ܩܝ ܟܝܬܘ ܐܬܪܘ ܓܡܠܟ ܐܒܗ ܬܠܬ ܐܪܒܥ منهاج؟ ܟܝܬܘ ܕܘܟܬܘ ܓܡܠܟ ܐܒܗ ܟܠ ܚܕ منهاج؟ ܫܡܥܢ ܟܘܡܢܘ ܗܘ ܠܟܬܘܒܐ ܐܥܠܗ ܐܣܬܐ ܚܬܘ ܟܪܠܗ، ܝܥܢܝ ܐܝܢܐ ܩܕ ܟܘܡܝܕܝ ܡܝܕܐ ܗܢܟ ܠܝܕܝܗ، ܟܝܬܘ ܡܬܠܘ غالبا ܗܢܘ ܟܘܪܘܟܘ ܥܠ ܐܘ ܓܪܘܦܢܘ، ܐܝܢܐ ܩܕ ܕܘܟܠܝ ܗܢܟ ܐܝܟܪܦܘ، ܟܡܝ ܐܚܢܐ ܐܘܣܐ ܡܝܕܐ ܕܪܡܘܢܘ ܝܐ ܡܘܚܐ ܟܘܟܠܝܢܐ ܠܗ، ܗܢܟ ܟܘܚܝܩܐ ܡܫܓܘܠܝ ܡܢ ܕܡܝ. ܐܝܢܐ ܩܕ ܐܚܢܐ ܟܘ ܦܬܚܝܢܐ ܝܙܒܘܬܬܐ ܘܟܘܡܫܓܘܠܝܢܐ ܟܡܫܝܠܝܢܐ ܫܝܘܠܢܝ، ܝܥܢܝ ܐܚܢܐ ܟܘܟܠܝܢܐ ܐܝܟܪܦܘ ܡܘ ܟܦܢܝܕܢ ܝܥܢܝ. ܡܘܚܐ ܐܘ ܩܠܘܒܛܪܘܣܬܐ ܒܝܨܢܝܐ ܝܘ، ܡܘܚܐ ܟܝܒܐ ܕܘܡܪ ܡܐ ܣܘܪܝܐ، ܝܥܢܝ ܐܝ ܓܘܙܪܬܘ ܠܬܝܘ ܒplanet ܚܪܢܘ ܠܪܘܠܡܐ ܒܪܝܬܘ. ܗܝ ܒܣܘܪܝܐ ܝܘ. ܒܥܡܢܝܘ ܕܪܕܬܟܘ. ܩܝܘ ܓܕ فرضت منهج ܕܟܘܪܡܢܓ ܒܘ ܐܬܪܘ ܕܣܘܪܝܐ ܗܫ. ܠܝܬܘ ܟܘܪܡܢܓܝܣܬܢ ܐܫܡܐ، ܠܝܬܘ ܡܝܕܐ ܚܪܢܘ، ܩܝ ܓܕ فرضت ܠܗ. ܟܘܡܢܘ ܫܡܥܢ ܨܢܝܐ ܗܪܟܐ ܟܝܬܘ ܒܘ Facebook ܐܬܝ ܠܝ ܡܘܕܥܘܢܘܬܘ ܡܝ ܓܘܙܪܬܘ، ܥܝܣܐ ܩܠܝܘܢ ܟܘܡܪ، ܐܘ ܥܡܘ ܒܝ ܩܡܫܠܘ، أبداً ܠܬܢܐ ܬܢܝܚܘܝܐ، ܘܟܡܫܝܠܝ ܥܝܢ ܝܐ ܫܝܠܐ ܕܗܬܘ ܟܡܫܝܠܝܬܘ. ܡܢ ܐܘܝܘܬܘ ܝܘ، ܐܝ ܐܘܝܘܬܐ ܝܘ ܡܢܝ ܝܘ، ܐܝ ܡܥܢܝܕܐ ܐܘ ܥܡܘ ܟܡܫܝܠ. ܝܥܢܝ ܠܘ ܒܣ ܐܚܢܐ ܟܡܫܝܠܝܢܐ ܟܠܗ ܡܝ ܓܘܙܪܬ ܐܣܬܐ ܟܡܫܝܠ. ܚܘܙܢܘ ܗܫ ܗܪܟܐ ܡܢ ܟܝܬܘ، ܫܝܘܠܐ ܝܐ ܪܢܝܐ ܟܝܬܘ ܒܘ ܐܠܡܢܝ ܗܢܝ ܠܐ ܟܘܕܥܢܘ ܠܐ ܒܝ ܩܘܪܢܢܐ، ܘܥܪܒܝ ܐܣܬܐ ܠܐ ܩܘܕܪܢܘ ܥܡ ܚܒܘܠ. ܝܐ ܟܝܬܘ ܗܘܚܐ ܢܚܠܘ ܒܝܢ ܕܩܪܘܝܐ، ܝܐ ܕܟܬܘܝܐ، ܕܟܘܡܢܬܘܪܐ، بشكل سيدنا ܐܘ ܦܛܪܝܪܟܘ ܠܟܘܒܥ ܡܘܝ ܕܟܠܝܬܘ، ܠܘ ܗܘܚܐ، ܠܘ ܗܘܚܐ، ܘܟܘܒܥ ܡܫܪܐ ܐܘ ܫܝܘܠܢܘ ܡܝܩܡ ܪܘܚܗ بشكل ܡܝܕܐ، ܘܕܠܘ ܗܘܐ ܠܗ ܗܝܐ ܡܫܬܝܠܢܘܬܘ، ܘܥܕܘ ܐܝܐ ܓܪܬܬܐ ܐܣܬܐ ܚܕ ܚܕܘܡܪ، ܡܚܠܟܢܘ ܐܝ ܛܒܐ ܥܠ ܐܘ ܚܣܝܘ، ܐܘ ܚܣܝܘ ܡܪ ܠܗ ܡܝܙܘܢܘ ܘܡܝܕܐ ܕܟܘܒܥ ܕܘܡܪ. ܐܘܡܪ ܓܘ ܣܘܟܪܝܢܢܐ ܐ ܡܕܪܫܘܬܐ ܘܐܥܝܬܐ ܐܣܬܐ ܐܝܢܐ ܩܝܘ. ܝܥܢܝ، ܗܟܐ ܥܠ ܐܘ ܚܣܝܘ ܦܐܫ ܗܘܐ ܘܦܘܢܘܗ ܡܝܙܘܢܘ ܗܝܘ، ܝܥܢܝ. ܐܘܟܝ، ܡܕܘܡܝܢܐ ܫܡܥܢ، ܡܢ ܟܬܘܐ ܓܒܘܟ ܗܫܐ؟ ܝܥܢܝ، ܥܘܕܘ ܐܫܘܠܐ ܠܬܝܘ ܒܣ ܛܒܐ ܒܓܒ ܚܣܝܘ، ܥܘܕܘ ܛܒܐ ܒܣܘܢܘܕܘܣ ܝܘ. ܝܥܢܝ، ܥܘܕܘ ܣܘܢܘܕܘܣ، ܐܥܡܘ، ܐܡܘܬܒܐ ܕܥܝܬܘ، ܐܟܘܗܢܐ، ܣܝܥܘܬܘ، ܐܘ ܝܠܝ ܟܬܘܢ ܫܟܝܚܐ ܒܟܢܫܝܐ ܘܟܐ ܐܡܝܕܐ ܕܟܕܥܝܢܐ ܠܗ. ܗܘܐ ܝܥܢܝ ܐܝ ܐܓܪܬܬ̈ܐ ܬܪܡܝܢܐ ܠܣܘܢܗܕܘܣ ܠܓܠ ܡܝܕܘ ܐܬܣܩܘܢܘ ܒܫܪܘܝܘ ܕܫܘܘܠܢܘ. ܡܝܕܘ ܚܝܪܬܝ ܕܐ ܩܡܝܬܘ. ܗܪܟܐ ܫܘܘܠܘ ܝܘܣܬܝܢܝ. ܩܝ ܓܢܘܦܩ ܗܘܟܐ ܘܪܩܘ، ܗܘܟܐ ܐܬܣܩܘܢܘ، ܡܩܡ ܡܢ ܣܘܢܗܕܘܣ. ܐܢ ܐܝ ܫܘܕܝܕܐ ܡܢܝܘ. ܐܝܙܐ ܐܢ ܐܝ ܫܘܕܝܕܐ ܝܘ ܠܓܠ ܫܘܘܠܐ ܕܠܐ ܡܢܕܪܫ ܒܣܘܢܗܕܘܣ، ܟܡܪܢܘ ܗܢܘ كمان ܚܕ ܟܝܒܐ ܡܟܠܘ ܐܘ ܕܟܠܝ ܙܕܩܘ ܕܥܡܘ ܕܡܘܛܢ ܪܢܝܘ، ܡܢܕܪܫ ܪܢܝܬ̈ܐ ܒܥܕܬܬ̈ܐ. ܝܥܢܝ ܥܠ ܒܣܘܢܗܕܘܣ ܐܣܥܬܘ ܪܒܬܐ ܕܥܕܬܬ̈ܐ. ܐܝܙܐ ܟܬܘܐ ܗܘܟܐ. ܐܝܙܐ ܟܬܘܐ ܫܘܘܠܘ ܐܢܘ ܠܓܠ ܕܡܛܝܒܝ ܥܡܘ ܐܝ ܐܓܪܬܬ̈ܐ، ܝܥܢܝ ܬܢܚܝܬܝ ܕܐ ܥܘܕܘ ܕܙܒܢܢܘ، ܕܘܝܘ ܐܢܘ ܕܡܛܝܒܝ ܥܡܘ ܠܓܠ ܡܝܬܩܒܠ ܫܘܘܠܘ ܕܬܢܚܝܬܘ ܕمنهاج ܚܪܢܘ ܒܡܕܪܫܝܘܬܝ ܕܢ، ܟܡܪܢܘ ܥܡܘ ܠܐ ܓܕܘܐ ܬܢܚܘܝܘ، ܠܝܒܝ ܕܡܪܢܘ ܥܡܘ ܡܢ ܟܠܝܬܘ ܓܕܘܝܠܗ، ܠܓܠ ܠܐ ܡܚܫܘܘ ܐܚܢܐ ܟܡܪܡܫܝܢܐ ܘܟܣܝܡܝܢܐ ܚܕ ܟܡܝ ܢܘܫ̈ܐ. ܒܣ تحليل ܟܘܡܪ، ܝܥܢܝ حتى لو ܦܝܫܝ ܐܢ ܐܒܒܘܢ̈ܐ ܘܐܢܐ ܐܡܘܬ̈ܐ ܛܘܪܢ ܐܢ ܥܝܡܬ̈ܐ ܒܡܕܪܫܝܘܬܢܝ، لأنه ܟܙܝܥܝ ܥܠ ܐܢ ܥܝܡܬ̈ܐ ܕܠܐ ܦܝܫܐ ܬܝ ܕܥܬܘ، ܬܝ ܠܦܘܢܘ ܓܒܝܗ، ܒܠܟܐ ܬܪܢܐ ܕܗܪܟܝ. ܒܣ هل يا ترى ܡܝܕܢܘ ܓܕ ܡܕܘܡ، ܟܠܗ ܟܠܢ ܟܡܝ، ܘܐܠܕܘܪܘܢܘܝܐ ܒܩܡܝܬܘ ܕܟܡܫܓܘܠܝ، ܐܝܟܢܝܘܬܘ ܕܟܝܬܘ ܒܓܘ ܙܪܬܘ ܥܘܕܘ، ܢܘܫܘ ܠܐ ܟܘܕܥ ܐܝܡܐ ܓܕ ܡܝܫܚܠܦܘ، ܘܐܝ ܕܪܒܘ ܓܕ ܡܝܫܚܠܦܘ، ܘܠܡܢ ܓܕ ܦܝܫܘ. ܐܢܢܩܝܘ ܝܐ ܕܘܪܘܢܘܝܐ ܡܟܠܘܟ ܣܝܡܝܬܘ. هل يا ترى ܟܣܢܕܝܬܘ ܚܨܝܟܘܢ ܠܩܘܪܕܘܝܐ؟ ܐܩܘܪܕܘܝܐ ܟܠܗ ܟܣܢܕܝ ܚܨܝܗ ܠܐܡܪܝܟܘܝܐ. ܐܡܪܝܟܘܝܐ ܟܠ ܝܘܡܘ ܟܠܢ ܡܫܓܘܠܝ. ܡܩܐ ܟܠܗ ܓܡܛܝܠܢ ܙܘܙ̈ܐ ܡܢ ܣܥܘܕܝܐ ܘܡܢܝ، ܗܩܐ ܟܠܢ ܓܡܕܘܡܝ ܒܫܘܘܠܐ ܕܦܝܘܫܬܐ ܒܣܘܪܝܐ. ܚܙܝܠܢ ܐܘܠ ܢܩܐ ܡܝܕ ܫܘܘܠܘ ܘܥܒܝܪܝ ܒܡܗܘܐ ܘܫܩܘܠܘ ܥܡ ܫܘܠܛܢܘܬܘ ܘܡܘܬܒܘ ܕܣܘܪܝܐ ܕܝܡܘܩܪܛܝܬܘ، مجلس سوريا الديمقراطية، ܘܝܬܝܘܝ ܟܢܫܝܘ ܥܡܝܗ ܘܬܪܝ ܥܡ ܡܬܠܘܢܐ ܡܢ ܫܘܠܛܢܘܬܘ ܒܐܘܪܚܘ ܠܘ ܪܫܡܘܝܘ. ܠܬܢܐ ܕܪܒܘ ܥܠܘܝܘ ܡܠܦ ܫܘܠܛܢܘܬܘ. ܘܒܬܪ ܓܚܙܝܢܐ ܥܘܕܘ ܢܩܐ ܚܪܝܬܘ ܐܬܝ ܡܘܕܥܘܢܘܬܘ ܐܢܘ ܢܩܐ ܚܪܝܬܘ ܡܘܬܒܘ ܕܣܘܪܝܐ ܕܝܡܘܩܪܛܝܬܘ ܟܠܗ ܓܡܛܝ ܒܪܘܚܗ ܠܬܘܝܘܬܐ ܚܪܢܐ ܥܡ ܫܘܠܛܢܘܬܘ. هل يا ترى ܢܩܐ ܚܪܝܬܘ ܐܡܪܝܟܐ ܡܪܦܝܠܗ ܐܝܕܐ ܡܢ ܫܘܘܠܘ ܐܘ ܡܚܘܝܠܗ ܐܢܘ ܠܘ، ܢܩܐ ܚܪܝܬܘ ܗܬܘ ܙܘܟܘ ܡܝܝܢܘ ܐܟܘ ܒܬܟܘܢ ܒܝܕܘܬܝܟܘܢ ܡܓܫܡܝܟܘܢ؟ ܝܥܢܝ ܐ ܫܘܘܠܢܝ ܬܪ ܥܡܘ ܡܚܬ ܒܘܠܘ ܥܠܝܗ، ܬܪ ܥܝܬܘ ܡܚܬܘ ܒܘܠܐ ܥܠܝܗ، ܬܪ سيدنا ܐܦܛܝܪ ܝܪܚܘ ܡܚܬ ܒܘܠܐ ܥܠܝܗ، لأنه ܥܬܝܕܘܬܘ ܕܐܢ ܥܝܡܝ ܕܢ ܗܝܐ ܝܘ ܐܡܝܕܐ ܕܟܙܝܥܝܢܐ ܥܠܗ. ܗܢܝ 7 ܫܢ̈ܐ ܕܩܪܘܒܘ ܘܕ8 ܣܬܢ̈ܐ ܘܚܬܐ ܬܝܡܘ ܘܥܡܘ ܚܕ ܣܬܢ̈ܐ ܓܚܙܝܢܐ ܥܡܝ ܕܢ ܟܠܗ ܡܕܝܢ ܠܗ ܛܡܘ، ܟܝܬܘ ܦܠܩܘ ܡܝܢܐ، ܟܝܬܘ ܢܘܫ̈ܐ ܡܓܠܘܝܠܢ، ܐܚܢܐ ܡܝܢܝܗ ܘܟܝܬܘ ܢܘܫ̈ܐ ܗܫ ܟܦܝܫܝ ܛܡܘ. ܠܐܢܝ ܕܟܦܝܫܝ سيدنا ܐܦܛܝܪ ܝܪܚܘ ܗܬ ܡܪܠܘܟ. ܐܢ ܩܕ ܠܐ ܩܕܪܝܢܐ ܓܛܥܢܝܢܐ ܪܘܚܝܢܐ ܘܡܠܟܝܢܐ. ܠܘ ܡܥܕܪܢ ܠܓܢ ܦܝܫܝ. ܐܝܘܡ ܕܗܘܝ ܡܝܕܐ ܕܗܘܝ ܒܕܫܬܘ ܕܢܝܢܘܐ، ܐܝܘܡ ܕܗܘܢ ܐ ܦܘܪܩܘܥܐ ܘܗܘܢ ܐ ܩܨܨܢܝ ܒܓܘ ܙܪܬܘ، ܒܬܪ ܡܢܦܝܩܝ ܐ ܡܪܗܒܘܢܐ ܘܐ ܡܙܝܢܐ ܡܝ ܚܡܨ، سيدنا ܐܦܛܝܪ ܝܪܚܘ ܐܙܝܘ ܠܛܡܘ. ܡܚܘܝܠܗ ܟܠܝܬܘ ܥܡܘ ܟܘܠܗ ܡܝܩܪܘܠܗ. ܥܘܕܘ ܟܘܒܥ ܕܡܚܘܐ ܠܥܡܘ ܟܘܠܗ، ܐܢܘ ܗܘܐ ܠܐ ܟܡܗܡܠܗ ܥܡܘ ܕܝ ܓܘ ܙܪܬܘ، ܐܡܕܝܬܘ ܕܢܦܩ ܡܝܢܐ، ܐܡܕܝܬܘ ܕܩܐܡ ܐܝܒܐ، ܐ ܡܕܪܫܝܘܬܐ ܕܝܠܦ ܗܘܐ سيدنا ܐܦܛܝܪ ܝܪܚܘ ܐܝܒܝܗ، ܠܐ ܟܕܥܢܘ ܐ ܫܘܘܠܢܝ ܐܝܙܐ ܟܝܒܐ ܥܝܬܘ ܟܝܒܐ سيدنا ܐܦܛܝܪ ܝܪܚܘ، ܘܠܐ ܟܝܒܐ ܥܡܘ ܗܘܐ ܕܡܦܢܐ ܥܠܝܗ ܒܟܠܝܬܝ ܕܗ في حال ܗܘܝ ܡܝܕܐ. ܝܐ. ܫܝܘܠܐ ܓܠܒܐ ܝܢܐ، ܫܡܥܢ ܒܣ ܓܩܘܪܝܢܘ ܟܡܘ ܟܘܡܢܬܘܪ̈ܐ ܗܪܟܐ ܡܘ Facebook، ܠܓܢ ܕܠܘܟܠܝܢܐ ܘܚܩ ܕܘ ܥܡܘܣܬܐ. ܐܢܐ ܩܐ ܓܩܘܪܝܢܘ ܟܘܡܢܬܘܪ ܕܚܕ ܡܕܒܪܘܢܘܝܐ ܕܫܪܘܠܘ، ܪܘܒܝܠ ܒܗܘ، ܟܘܡܪ ܘܣܝܘܡܘ ܕܝ ܬܚܪܙܬܘ ܒܘ ܥܪܒܝ ܟܘ ܟܘܬܘ ܡܝܕܢܘ. ܠܐ ܟܘܕܥ ܠܘ ܥܪܒܝ ܠܘ ܐܠܡܢܝ ܒܣ ܟܘ ܩܘܣܡ، ܝܥܢܝ ܟܘ ܣܘܝܡ ܬܚܪܙܬܘ ܗܢܕܝܣܐ. ܚܕܝ ܥܕܐ ܗܢܝ ܟܡܚܘܐ ܣܟܠܐ ܝܢܐ، ܝܥܢܝ ܠܬܐ ܗܓܡܐ ܒܪܝܬܘ، ܠܬܐ ܗܓܡܘ تكنيك، ܚܕ ܟܝܒܐ ܒܙܪܥ ܠܘ ܡܬܪܓܡ ܟܬܒܬܘ، ܒܣ ܒܦܪܘܣܘ ܕܟܬܝܘ ܚܝܘ، ܠܝܒܢ ܡܟܝܘܝܢܐ ܪܫܝܢܐ ܠܓܢ ܬܪܓܡܝܢܐ ܟܘܡܢܬܘܪ̈ܐ ܟܠܗ، ܘܗܟܐ ܠܐ ܟܘܕܥܝܢܐ ܐܠܡܢܝ ܝܐ ܠܐ ܟܘܕܥܝܢܐ ܥܪܒܝ، ܟܝܬܘ ܢܘܫ̈ܐ ܥܡܝܢܐ ܕܐܝܡ ܟܘܕܥܐ ܠܫܘܢܢܝ. ܟܠܘܟ ܟܘ ܩܘܪܬ ܐܝ ܐܓܪܬܘ، ܟܘ ܫܪܚܬ ܠܗ، غير ܡܝܢܘܟ ܓܠܒܐ ܢܘܫ̈ܐ ܩܪܐ ܠܗ ܐܝ ܐܓܪܬܘ، ܟܘܕܥܝ ܡܢܝܘ ܒܓܘܐ. ܐܢܐ ܩܐ ܐܘܚܕ ܠܘ ܗܘܐ ܠܗ ܡܝܕܐ ܕܐܡܪ، ܠܘ ܗܘܐ ܠܗ argument ܕܐܡܪ ܓܒܘܕܐ ܒܡܝܕܘܢܐ ܦܝܛܢܝ، ܗܢܝܣܬܐ، ܐܗ ܓܘܡܢܝ، ܐܗ commentaire ܐܢܝ ܟܐ ܚܘܙܬ، ܝܥܢܝ ܡܚܘܝܬܐ ܝܘ، إثبات ܝܘ ܗܢܝ ܡܩܝܣ ܚܠܝܢܐ ܡܘ ܝܠܦܢܐ ܘܡܟܠ ܡܕܐ ܡܕܬܐ. ܓܡ ܠܝܬ ܩܪܝܢܐ ܐܘ commentaire ܕܣܬܐ ܗܘܟܐ، ܕܟܐ ܣܝܡ ܣܛܪܝܐ ܕܠܬܠܗ معنى ܝܥܢܝ. ܓܡ ܕܘܡܢܐ ܟܡܢܐ ܓܡܠܝܡܝܢܐ ܠܐ ܫܡܥܢ، ܟܝܬܐ commentaire ܚܪܢܐ ܒܣ ܐܢܝ ܚܘܙܝܢܐ ܗܪܟܐ، مترجم ܠܗ ܟܡܚܒܐ ܡܠܝܫܢܐ ܠܣܘܝܕܝ، ܘܣܘܝܕܝ غالبا ܚܪܝܒܐ ܝܘ. ܟܝܬܐ ܢܘܪܝ ܐܝܙܓܝ ܐܣܝܪܝܐ ܬܒܐ ܘܥܡܐ ܟܬܠܗ حق ܡܝܬܢܗܪ، ܩܝܠܟ ܡܬܠܦܢܘܬܘ ܡܣܘܝܐ ܠܘ ܦܛܪܝܪܟܐ ܬܪܘ ܥܡܐ ܚܘܙܐ ܡܢ ܟܘܐ. ܢܘܪܝ ܐܝܙܓܝ ܟܐ ܛܠܒ ܕܐܚܢܐ direct ܡܬܠܦܢܝܢܐ ܠܘ ܦܛܪܝܪܟܐ، ܕܡܫܝܠܝܢܐ ܠܗ ܥܠ ܡܢܝܐ. ܕܘܫܪܘ ܡܓܪܒ ܠܢ ܢܩܘܬܐ غير، ܡܬܠܦܢ ܠܢ، ܡܫܕܪ ܠܢ ܡܝܠܘܬ، ܐܠܐ ܒܬܪ ܡܐ ܬܪܝ ܬܠܬܐ ܡܝܠܘܬ ܟܐ ܕܥܪ ܥܠܝܢܐ ܘܬܠܦܘܢ ܠܟܐ ܡܠܚܩܝܢܐ ܠܗ، ܝܥܢܝ ܠܟܐ ܡܛܝܢܐ ܠܗ. ܡܪܟܐ ܥܕܘ ܫܡܥ سيدنا ܐܘ ܦܛܪܝܪܟܐ، ܓܡ ܬܡܢܝܢܐ ܐܝܢܐ ܩܕ ܕܝܩܝܢܐ ܬܠܦܘܢ، ܩܘܕܪܝܢܐ ܡܛܝܢܐ ܐܠܗ ܕܡܝܕܝܢܐ ܦܘܢܝܐ ܠܫܝܘܠܢܝ، ܐܠܐ ܐܘܥܕܘ direct ܠܝܒܢ ܬܠܦܢܝܢܐ ܠܓܢ ܣܝܡܝܢܐ démonstration، ܝܥܢܝ ܐܚܢܐ ܐܘܥܕܘ ܟܡܬܠܦܢܝܢܐ ܠسيدنا ܐܘ ܦܛܪܝܪܟܐ. ܘܕܘܫܪܘ ܟܝܬܐ ܕܪܒܐ غير ܣܬܐ ܕܣܝܡ ܚܘܡܐ ܕܢܐ، ܐܫܝܘܠܢܝ ܟܠܗ سيدنا ܐܘ ܦܛܪܝܪܟܐ ܒܟܬܒܬܐ ܝܐ ܒܡܡܠܐ ܛܪܢܐ فقط ܡܦܢܐ ܥܠܝܗ. ܝܥܢܝ ܡܐ ܕܪܒܐ ܡܦܪܣ ܐܓܪܬܐ، ܕܐ ܒܝܬܐ ܗܢܝܘܬܐ ܥܠ ܐܘܝܘܬܐ، ܛܪܕܘܡܪ ܠܢ ܐܝ ܐܘܝܘܬܬܐ ܡܢܝܘ، ܒܝܢ ܠܡܢ ܡܢ ܗܘܝ، ܥܠ ܐܝܢܐ ܫܪܛܐ ܕܗܘܝ، ܐܢܐ ܠܓܢܐ ܦܩܐ ܫܝܘܠܢܝ. ܒܣ ܟܬܒܝܢܐ ܘܫܝܘܠܐ ܕܢܘܪܝ ܐܝܙܓܝ، ܘܢܩܚܪܬܐ ܐܘܥܕܘ ܓܕ ܣܘܟܪܝܢܐ ܡܝ ܬܚܪܣܬܐ ܓܡܬܠܦܢܝܢܐ ܠسيدنا ܐܘ ܦܛܪܝܪܟܐ، ܠܘ سكرتير ܕܗ، ܐܝܕܐ ܡܚܝܨܐ ܠܢ ܡܝܕܝܢܐ ܦܘܢܝܐ، ܓܕ ܡܓܪܒܝܢܐ ܗܝܣܬܐ. ܚܘܙܝܢܐ ܗܫܐ ܡܢ ܟܝܬܐ ܗܪܟܐ. ܝܐ، ܟܡܢܐ ܓܡܠܝܡܝܢܐ ܫܡܥܢ، ܫܦܝܥܝܢܐ ܐܢ 40 دقيقة. ܝܥܢܝ، ܐܝ معنى ܕܐ ܪܡܚܠ ܝܘܡܐ ܕܬܪܝ، ܚܘܙܝܢܐ ܡܕܪ̈ܫܝܘܬܢܝ ܕܓܡܦܬܘܚܝ، ܕܟܬܘܝܢܐ ܦܬܝܚܐ، ܢܩܚܪܬܐ ܓܡܦܬܘܚܝ، ܥܠ ܐܝܢܐ أساس ܓܡܦܬܘܚܝ، ܐܝܢܐ ܟܬܒܐ ܓܡܝܬܩܪܐ ܐܦܐ، ܐܝ ܐܓܪܬܬܐ ܕسيدنا ܐܘ ܦܛܪܝܪܟܐ، ܐܝ معنى ܕܐ ܡܢܝܘ، ܟܠ ܡܕܐ ܪܡܚܠ ܢܩܚܪܬܐ ܓܢܦܩ، ܓܡܦܪܣ ܩܡ ܕܘ ܥܡܐ ܟܠܗ، ܒܣ ܐܘ ܡܕܐ ܕܟܘܕܥܝܢܐ ܚܕ، ܡܝ ܩܡܫܠܘ ܘܥܡܐ ܗܝܟ ܠܐ ܬܝܘܬܢܝ ܚܘܝܐ. ܘܬܪܝ، ܟܠ ܢܫܐ ܟܒܕܐ ܠܗ ܡܫܝܠ ܗܠ ܟܝܬܐ ܡܕܐ ܐܘܝܘܬܐ ܒܝܢ سيدنا ܐܘ ܦܛܪܝܪܟܐ ܠܐ ܕܘܪܢܐ ܕܠܟܡ ܒܚܣܝ ܥܠܗ، ولو ܗܝ ܡܫܕܪ ܠܗ ܒܘ ܡܝܠ ܐܠܝܢܐ، ܐܘܡܪ ܐܘܝܘܬܐ ܠܬܠܢ ܥܡ ܐܝܐ ܫܘܬܐܣܐ ܒܝ ܩܡܫܠܘ ܒܝ ܓܘܙܪܬܐ. ܒܣ ܠܬܟܪ ܠܗ ܫܡܐ ܕܐ ܕܘܪܢܐ ܬܡܐ ܝܥܢܝ. ܘܐܚܢܐ ܐܘ ܫܝܘܠܐ ܕܢ غالبا ܩܪܝܚܐ ܗܘܐ، ܟܝܬܐ ܐܘܝܘܬܐ ܒܝܢ ܠܝ ܦܛܪܝܪܟܘܬܐ ܘܠܐ ܕܘܪܢܐ ܝܐ ܠܘ. ܒܣ ܦܘܢܝܐ ܩܪܝܚܐ ܠܡܕ ܠܢ ܥܠ ܬܫܝܘܠܐ ܡܢܝ. ܟܡܢܐ ܓܡܠܝܡܝܢܐ ܠܐ ܫܡܥܢ، ܡܕܐ ܚܪܝܐ ܟܬܠܘܟ؟ ܠܝܬ ܡܕܐ ܚܪܝܐ ܟܬܠܢ ܐܬܪܝ ܝܘܡܢܝ ܓܕ ܡܫܪܐ ܣܘܢܗܕܘܣ، ܟܡܢ ܓܕ ܚܙܝܢܐ، ܪܡܚܠ ܟܕ ܒܐܡܪ ܠܘܟ ܡܦܬܘܚܝ ܐܡ ܡܕܪ̈ܫܝܘܬܐ، ܟܡܢ ܓܡܚܘܐ ܡܢ ܟܝܬ، ܐܝܕܐ ܟܝܬ ܫܘܫܛܐ ܚܬܐ. ܐܡܕܐ ܕܟܕܥܝܢܐ ܠܗ، إنه ܐܡ ܡܕܪ̈ܫܝܘܬܐ ܒܚܣܟܐ ܦܪܝܣܝ ܐܟܬܘܐ ܐܒܝܐ، ܘܐܒ ܡܕܪ̈ܫܝܘܬܐ ܕܝܪܝܟ ܦܪܝܣܝ ܐܟܬܘܐ ܐܒܝܐ، ܘܩܒܪܐ ܚܘܪܐ، ܡܕܪܫܬܐ ܕܕܪܒܣܝܐ ܣܟܪܬܐ ܝܘ، ܐܡ ܡܕܪ̈ܫܝܘܬܐ ܕܩܡܫܠܘ ܗܫ ܠܐ ܦܪܝܣ ܡܕܐ ܐܒܝܐ. ܚܙܝܢܐ ܪܡܚܠ ܡܓܕܘܐ، ܘܚܙܝܢܐ ܒܬܪ ܡܢܐ، ܒܬܪ ܒܝܘܡܐ ܓܕ ܡܫܪܐ ܣܘܢܗܕܘܣ ܕܥܕܬܐ ܣܘܪܝܝܬܐ ܐܪܬܕܘܟܣܝܬܐ، ܘܢܩܝܘܣ ܣܢܐ ܒܠܟܐ ܡܚܘܐ ܫܡܢܬܐ ܕܦܘܢܝܐ ܥܠ ܫܘܠܢܝ ܕܟܬܠܢ. ܘܐܝܕܐ ܟܕ ܒܐܡܪ ܠܘܟ، سيدنا ܦܛܪܝܪܟܐ ܓܡܗܡ ܠܗ ܐܪܝܢܝܐ ܕܡܛܐ ܠܥܡܐ ܟܠܗ، ܦܐ ܟܡܢܐ ܒܣܝܡܐ ܝܘ ܕܡܦܢܐ ܠܬܢܐ ܐܢܝ ܫܘܠܐ ܕܢ ܐܚܢܐ ܟܕ ܦܪܨܘܦܐ، ܐܢܝ ܫܘܠܐ ܕܥܡܐ ܢܣܢܐ. ܛܪ ܡܦܢܐ ܥܠܝܗ لأنه ܒܚܪܝܬܐ ܥܕܬܐ ܥܡܐ ܝܘ ܘܥܡܐ ܗܝܐ ܝܘ ܥܕܬܐ. ܝܐ. Okay، ܫܡܥܢ ܬܘܕܝ غالبا ܕܡܥܘܢ ܠܘܟ ܠܝ، ܕܩܪܐ ܠܘܟ ܐܝ ܐܓܪܬܬܐ ܒܘ عربي، ܟܡܢܐ ܝܥܢܝ ܘعربي ܕܘܟ ܐܕܘܪܢܐ ܠܐ ܦܝܕ ܡܝܥܠܐ ܡܕܐ، ܘܫܪܚ ܠܘܟ ܘܣܡ ܠܢ analyse، ܐܫܝܐ ܕܘ ܥܡܐ ܟܡܫܐܠ ܠܗ، ܐܚܢܐ ܣܬܐ ܟܡܫܝܠܝܢܐ ܢܗ ܗܪܟܐ، ܝܘܠܝܬܐ ܕܢ ܝܘ، ܘܥܡܐ ܡܢ ܫܝܘܠܐ ܟܬܠܗ، ܡܢ ܟܘܒܥ ܕܘܕܥ، ܡܢ ܟܘܡܬܠܗ ܡܝܢܗ ܐܚܢܐ ܝܘܘ ܠܝܬܝܕܢ ܝܘ، ܗܢܘ ܓܕ ܡܚܠܩܝܢܐ ܒܬܪܗ، ܓܡ ܡܚܠܩܝܢܐ ܒܬܪܗ، ܓܘ ܦܪܣܝܢܐ ܠܗ ܘܓܡ ܡܚܘܝܢܐ ܠܗ ܠܘ ܥܡܘ. ولو ܗܢܐ ܕܠܟܘܬܗ ܠܝ ܚܫܘܬܗ، ܟܘ ܚܫܒܝ ܠܗ ܗܬܐ ܦܛܢܐ، ܒܣ ܓܡ ܠܝܬܘ ܛܪ ܚܫܒܝ ܠܗ ܗܢܟ ܦܛܢܐ. ܐܚܢܐ ܐܘ ܙܕܩܘ ܕܘ ܥܡܘ، ܕܟܬܠܗ حق ܕܘܕܥ ܡܢ ܒܙܪܐ ܟܘ ܡܝܣܡ ܒܬܪܗ ܚܣܗ ܘܥܠܡܗ ܩܪܥܗ، ܗܢܝ ܓܕ ܡܚܠܩܝܢܐ ܒܬܪܗ. ܗܢܝ ܐܝ ܫܪܝܪܘܬܘܢܗ، ܘܐܘ ܙܕܩܘ ܕܘ ܥܡܘ ܕܘܕܥܗ ܝܘ. ܗܬ ܟܡܬܪܓܡܬܗ ܘغير ܡܝܢܘܟ ܟܡܬܪܓܡܗ ܕܒܪܘܢܘܝܗ ܦܛܢܐ، ܗܢܘ ܐܘ ܦܪܘܒܠܡܬܟܘ ܝܘ ܠܬ ܝܘ ܕܝܕܢ. ܝܐ، ܓܚܬܡܝܢܐ ܠܗ، ܬܘܕܝ ܓܠܒܐ ܫܡܥܢ. ܡܦܪ̈ܓܘܢܐ ܡܝܩܪ̈ܐ، ܐܝ ܬܚܪܙܬܘ ܕܣܝܡܘܠܢ ܕܝܠܘܢܝܬܘ ܒܥܨܪܝܬܐ ܝܘܡܐ ܕܚܘܫܒܘ ܗܬܐ ܝܘܐ، ܥܠ ܐܝ ܐܓܪܬܘ ܕܢܦܩ ܡܢ سيدنا ܐܘ ܦܛܪܝܪܟܘ، ܐܬܡܠ، ܐܚܢܐ ܢܛܝܪܝܢܐ ܐܕ ܝܘܡܐ ܕܦܗܡܝܢܐ ܡܢܝܘ ܐܝ ܩܨܐ، ܒܠܟܝ ܢܘܦܩ ܡܘܕܥܘܢܘܬܘ ܡܢ سيدنا ܐܘ ܦܛܪܝܪܟܘ، ܐܝ ܐܓܪܬܬܐ ܠܬ ܝܘ ܫܪܘܠܘ ܘܠܘ ܡܝܢܢ ܢܦܝܩܘ، ܒܣ ܐܘ ܡܢܕܝ ܕܟܡܚܘܐ ܪܘܫܡܝܬܘ ܝܘ ܘܢܘܫܗ ܠܡܪܠܗ ܗܬܐ ܐܓܪܬܘ ܕܠܬ ܝܘ ܫܪܝܪܬܘ ܘܠܬ ܝܘ original ܝܥܢܝ. ܘܐܝܕܐ ܗܘܟ ܗܝܣܬܐ ܒܬܪ ܡܘܥܕܘ ܒܠܟܝ ܢܘܦܩ ܗܝܣܬܐ ܓܡܕܥܝܢܢ ܟܘܝܘ. ܒܣ ܡܝ ܐܓܪܬܬܐ ܢܦܝܩܝܢܐ ܐܒܝܥܝܢܐ ܕܕܥܝܢܐ ܐܝܢܐ ܐܘܝܘܬܘ سيدنا ܐܘ ܦܛܪܝܪܟܘ ܨܦܝܚܘܝܐ ܝܥܠܐ ܡܘܟܣܬܐ ܣܝܡܘܠܢ، ܡܘܟܣܬܐ ܡܫܝܠܢ ܫܝܠܐ ܕܡܫܝܠܢ. ܚܕܡܠܢ ܡܝܩܡ، ܐܘ ܫܝܘܠܢܘ ܠܓܡܝ ܬܚܬ ܐܥܠܗ ܢܘܩܙܘ ܗܘܠ ܗܝܐ ܡܣܟܪ ܡܝ ܚܣܪܐ ܕܐ ܟܘܪܡܢܓ ܘܕܐ ܕܒܪܘܢܘܝܐ، ܕܡܝ ܐܚܢܐ ܟܘ ܓܘܪܫܝܢܐ ܟܠ ܡܕܐ ܘܗܘ ܓܡܚܠܩܝܢܐ ܒܬܪܗ ܕܘ ܫܝܘܠܢܘ، ܗܘ ܓܡܢܚܬܝܢܐ ܐܘ ܡܢܗܓܢܘ. ܐܝܢܐ ܩܝܘ ܐܚܢܐ ܣܬܐ ܓܟܘܠܝܢܐ، ܠܝܬܘ ܣܢܝܩܘܬܘ ܕܡܚܠܩܝܢܐ ܒܬܪܗ، ܐܝܢܐ ܩܕ ܠܘܐ ܡܕܐ. ܒܣ ܗܘܠ ܕܟܝܬܘ ܡܕܐ، ܐܚܢܐ ܓܢܘܩܠܝܢܢ ܟܘܢܐ. ܬܘܕܝ ܓܠܒܐ ܕܡܦܪܓܟܘ، ܦܝܫܝܬܘ ܒܫܠܘܡܘ ܘܠܠܝܘ ܛܘܒܘ.